Yalla Rabana Daraban Rabani Bara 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 Hallelujah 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 Dhanya Jisu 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 Dhanya Prabhu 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 तुम्हारा पवित्र नाम और धन्यवाद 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 वॉली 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 ओ शाना रवानी खाला रवानी आदा रवाना दा रवाना रवा ओ रवंदला रवानी बारा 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 ओ रवंदला रवानी खारा वर्षामनी कुला रवानी आदा रवानी खारा वंदला रवा Holy, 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 holy. Holy, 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 holy. तुम्हारा नाम धन्य, तुम्हारा नाम धन्य, तुम्हारा नाम धन्य, तुम्हारा नाम धन्य, तुम्हारा नाम धन्य. तुम्हें आश्चर्य मंत्री पराक्रम परमेश्वर अनंत कर्ण पिता व शांतिराज. उरावत्रमणि खारव शबरी खुला रवानी दरवना दरवन दरवा. Hallelujah, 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 hallelujah. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu. Dhanya Tumhara Paisaram, Dhanya Tumhara Paisaram, Dhanya Tumhara Paisaram. Hallelujah, Shakala Ramsamana Karaba Shabara Bara Bara Bara. Uravandala Rabana Bara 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 Bara. Uravandala Ravani Bara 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 Vandala Rava. प्रभु तुम्हारा पवित्र नाम को धन्यवाद दो जो आज क्षमा सुजो निमंते तुम्हारा महानुग्रह दया करुणा प्रेम पाई तुम्हारा हमारा धन्यवाद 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 दो जो दया करो दया करो दया करो प्रभु हालेलुया तुम्हें सकल सृष्टि वस्त्रादि करता हो तुम्हें सकल जीवात्मा गणर परमेश्वर रो उरावत्रमणि खारवा शाखाला रवनि दारवा तुम्हें मनुष्य मान करो अंतगण तौली थाओ एवं प्रभु तुम्हें समान करो अंतगण तुम प्रति फेराई थाओ मध्य तुम्हें एक नूतन अंतगण शुद्धा तुम्हें दे थाओ प्रभु उरावत्रमणि खार वर्षा कला रवा तेणु समस्त मानव जाति तुम्हें कृपा करो तुम्हें कार्य कले के अन्यथा करि पारे नहीं प्रभु हालेलुया प्रेज द लॉर्ड हालेलुया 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 उरावर्षा कला रवानि खार वर्षा कला रवाना दरवंदल रवा हालेलुया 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 तेणु प्रभु जो मैंने असुचि से आहरी असुचि प्रभु हमें आउ जो मैंने धर्माचारी से आहरी धर्माचरण करती मात्र जो मैंने पवित्र से आहरी पवित्र हमें एवं प्रभु आहरी आउ प्रभु धार्मिक मान धर्माचरण करवानी खार वर्षा कुलरवानी आदारवानी खार बंदाल रवा प्रथम अनेक लोक शेष पड़े शेष अनेक लोक शुद्धा प्रथम हमें प्रभु तुम्हार कार्य बंद हो पारे ना मनुष्य मान जो स्वाधीनता दि जाती तार सद्व्यवहार से करते ना तेणु प्रभु तुम्हें अनुग्रह कर इदारवानी खार वर्षा काला रवा तथापि तुम्हें यथेष्ट भाव तुम्हें कार्य करुच प्रभु उरावत्रमणि खार वर्षा खाला रवानी खार बंदाल रवा हालेलुया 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 तुम्हें निरवना हो हालेलुया सबरे उपरे तुम्हें तुम आत्मांग्र वृष्टि सर्वत्र तुम्हें दान करुच हालेलुया हालेलुया तेणु अनेक अनेक मन परिवर्तन करती दाना आश्चर्य कर्म साधन कर तद्वारा मन परिवर्तन करती तुम लोक मान को तुम्हें प्रेरण कर मनोनीत अभिषेक कर तुम्हें तुम्हें कार्य करुच आओ विशेष विशेष भाव में कार्य साधित हुए प्रभु तुम्हें अनुग्रह कर दया कर हालेलुया सर्वत तुम लोक मान प्रति अनुग्रह कर विशेष भाव में सचेतन जागृत प्रस्तुत हाँपाई तुम्हें अनुग्रह कर योग्य आचरण करने दया कर तद्वारा प्रभु प्रत्येक मंगल हम तुम राज्य वृद्धि हम पूरा वर्षा खाला रवा कारण प्रभु आउ से अधर्मर निगूढ़ तत्व एवं शुद्धा कार्य करुच्छी आउ प्रभु से शैतान तार समस्त चातुरी से प्रयोग करुच्छी तेणु अनेक जो मैंने प्रभु अपना अपना आत्मिक जीवन में ओ प्रभु आओ सबल नुहति ओ प्रभु परिपक्व नुहति तो से समस्त जापारती ना
ଉରବର୍ଷା ଖାଲା ରବା ତେଣୁ ତାର ଶିକାର ହୋଇଯାଆନ୍ତି। ପ୍ରଭୁ ତୁମେ ଅନୁଗ୍ରହ କର, ଦୟା କର, ଯୀଶୁଙ୍କ ନାମରେ ଦୟା କର। আমার প্রতি অনুগ্রহ করি, মহা অনুগ্রহ করি। ଯେଉଁ ସୁଯୋଗ ତୁମେ ଦେଇଅଛ ସର୍ବଦା ତୁମର ନିକଟବର୍ତ୍ତୀ ହେବା ପାଇଁ ତାର ସଦ୍ବ୍ୟବହାର କରିବାକୁ ଆମକୁ ତୁମେ ସାହାଯ୍ୟ କର ପ୍ରଭୁ। ହୋଲି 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 ଯୀଶୁଙ୍କ ନାମରେ ଦୟା କର। ଆମମାନଙ୍କର ମଣ୍ଡଳୀ ସମୂହକୁ ତୁମେ ଅନୁଗ୍ରହ କର ପ୍ରଭୁ। ଯେଉଁମାନେ ବିଶେଷ କରି ଆମମାନଙ୍କର ସେ ମହାନାଞ୍ଚଳ ମଣ୍ଡଳୀରେ ଅସୁସ୍ଥ ପୀଡ଼ିତ ହୋଇ ଅଛନ୍ତି ପ୍ରଭୁ, ସେମାନଙ୍କ ପ୍ରତି ତୁମେ ଅନୁଗ୍ରହ କର। ସେ ପାଷ୍ଟର ସାମସନଙ୍କ ପ୍ରତି, ତାଙ୍କ ପରିବାର ପ୍ରତି ଦୟା କର। ପୁରା ବର୍ଷା ଖାଲା ରବାନି ଖାର ବନ୍ଦାଲା ରବା ତାଙ୍କ ସ୍ତ୍ରୀଙ୍କର ମଧ୍ୟ, ଆଉ ପ୍ରଭୁ ତାଙ୍କର ପୁଅ ଝିଅମାନଙ୍କର ଯାହା କିଛି ଅସୁସ୍ଥ ଏସବୁ ରହିଛି ସେ ସବୁରୁ ବି ସେମାନଙ୍କୁ ମୁକ୍ତ କର। ଅନ୍ୟ ସମସ୍ତଙ୍କ ପ୍ରତି ତୁମେ ଦୟା କର। ଉଦାରବାନି ଖାର ବର୍ଷା ଖାଲା ରବାନି ଖାର ବନ୍ଦା ରବା ତୁମ ଇଚ୍ଛା ଅନୁସାରେ ଆଉ ପ୍ରଭୁ ମଣ୍ଡଳୀ ଉପରେ ଯାଇ ଆଉ ସମସ୍ତଙ୍କୁ ସାକ୍ଷାତ କରିବା ପାଇଁ ତୁମେ ସାହାଯ୍ୟ କର। ଉତ୍ସାହ ଉଦ୍ଦୀପନା ତୁମେ ପ୍ରଦାନ କର। ଆଉ ଯେପରି ତୁମେ ଚାହୁଁ ସେପରି ବିଭିନ୍ନ ସ୍ଥାନମାନଙ୍କରେ ତୁମର କାର୍ଯ୍ୟ କରିବା ପାଇଁ ତୁମେ ଅନୁଗ୍ରହ କର। ଆମମାନଙ୍କୁ ମଧ୍ୟ ଦୟା କର। ଆମମାନଙ୍କର ଏ ମଣ୍ଡଳୀ ପ୍ରତି କୃପା କର ଏବଂ ଏହି ସ୍ଥାନରେ ତୁମର ସାବଧାନ କରିବା ପ୍ରତ୍ୟେକଙ୍କୁ ଦୟା କର। ଗତକାଲି ତୁମେ ଆମମାନଙ୍କର ପ୍ରାର୍ଥନା ଶୁଣିଲ ଆଉ ପ୍ରଭୁ, ଆଉ ମିଳି ତୁମେ କୃପା କର। ତାଙ୍କ ପରିବାରରେ ସବୁ ଏକତ୍ର ହୋଇ ଯେତେବେଳେ ବିଶେଷ ପ୍ରାର୍ଥନା କରୁ ପ୍ରଭୁ, ତୁମେ ତା ପାଇଁ ଆଶ୍ଚର୍ଯ୍ୟ କର୍ମ କଲ। ଆଉ ତୁମେ ତାକୁ ସୁସ୍ଥତା ଦେଇଛ ପ୍ରଭୁ, ଏଥିପାଇଁ ଧନ୍ୟବାଦ କହୁଛି। ତାର ସେଇ ସୁସ୍ଥତା ତାଠାରେ ସ୍ଥାୟୀ ହେଇକି ରହୁ। ଆଉ ତା ମନ ପ୍ରାଣ ତୁମ ଆଡ଼କୁ ମଧ୍ୟ ତୁମେ ଆକର୍ଷଣ କର। ଯୀଶୁଙ୍କ ନାମରେ ଦୟା କର। ଆମମାନଙ୍କର ସାବଧାନ ସବୁ ତୁମ ନିକଟରେ ସୁବିଧା ହେଉ। ସେ ମନକୁ ତୁମେ ସ୍ମରଣ କର। ସେ କଠିନ ସମୟ ମଧ୍ୟ ଦେଇ ସେ ଗତି କରୁଛି। ଦୟାକରି ସାହାଯ୍ୟ ଏତେ ବଡ଼ ପଦକ୍ଷେପ ସେ ନେଇଛି ପ୍ରଭୁ, ତୁମେ ତାକୁ ସାହାଯ୍ୟ କର। ତୁମେ ତାକୁ ଶକ୍ତି ପ୍ରଦାନ କର। ଉଦାରବାନି ଖାରବର୍ଷା ଖାଲାରବାନି ଖାରବନ୍ଧାରମା ତୁମ ରାଜ୍ୟ ପାଇଁ କେବଳ ଯୋଗ୍ୟ ନୁହେଁ, କେବଳ ଆହୁସ୍ୱରୂପ କର। କାରଣ ପ୍ରଭୁ ଆଉ ତାଙ୍କର ପରିବାର ମଧ୍ୟରୁ, ତାଙ୍କର ଗୋଷ୍ଠୀ ଲୋକମାନଙ୍କ ମଧ୍ୟରୁ ତୁମେ ତାକୁ ଉଠେଇଛ, ତୁମେ ତାକୁ ପୃଥକ କରିଛ ସମ୍ପୂର୍ଣ୍ଣ ରୂପେ। ତେଣୁ ତୁମ ନାମର ଧନ୍ୟବାଦ ଦେଉଛି। ତାର ସମସ୍ତ ଭାର ତୁମେ ନେଇ ତୁମେ ତାକୁ ସାହାଯ୍ୟ କର, ତାର ସହବର୍ତ୍ତୀ ହୋ। ଆମମାନଙ୍କର ସାବଧାନ ସବୁ ତୁମ ନିକଟରେ ସୁଗ୍ରାହୀ ହଉ। ଶୁଣିଲ, ଧନ୍ୟବାଦ ଦେଇ ପ୍ରଭୁ ଯୀଶୁଙ୍କ ନାମରେ ପ୍ରାର୍ଥନା କରୁଛୁ। জীবন সাই জীবন দেই এলো বই, জীবন সাই জীবন দেই এলো বই। অপরাধ অপরিসীম এমিতি প্রভু দয়াশালী। অপরাধ অপরিসীম এমিতি প্রভু দয়াশালী।
जाओ जाओ हे मेरे दिल करो प्रेम Hallelujah. Hallelujah, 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 hallelujah. Shabara bara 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 mandala mani khara mandala mandala mandala. Hallelujah, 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 hallelujah. Shabare kula rabania darabana darabandala rabana darabandala rabana. Kula mandala rabana bara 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 bara. Holy, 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 holy. Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu, Dhanya Prabhu. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Holy, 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 holy. Shabara bara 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 bara. Holy, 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 holy. Holy, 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 holy. Shabara bara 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 bara.
Urabakramani Kalarabani Adaravani Karavasha Kalarabana Daravana Urabakramana Daravana Lavana Daravasha Maria Lavana Holy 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 Hallelujah, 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 hallelujah. Shabara bara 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 bara. Idaravani kharava shakala ravani daravani kharava nalla ravana darava shabara. Shabara bara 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 bara. Idaravani kharava shabari kularavana bara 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 bara. Holy, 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 holy. Holy, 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 holy. Hallelujah, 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 hallelujah. Shabara kala ravana daravana daravana ravana baravana baravana baravana. Dhanya Prabhu, Dhanya Prabhu, Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Dhanya तुम्हारा पवित्र नाम, धन्य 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 तुम्हारा पवित्र नाम. Holy, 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 holy. Holy, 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 holy. Shabara bara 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 bara. Shabara bara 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 mandala raba. Glory to God, glory to God, glory to God, glory to God, glory to God. Shabara bara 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 mandala raba. Holy, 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 holy. जिसुम का नाम रे दया करो, जिसुम का नाम रे दया करो, जिसुम का नाम रे दया करो. Holy, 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 holy. Holy, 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 holy. Holy, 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 holy. Shabara bara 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 bara. Shabara bara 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 bara. Hallelujah, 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 hallelujah. Shabara khamaniya taravani kharavanga Allah rabana bara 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 bara. Shabara bara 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 bara. Shabara bara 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 bara. Shabara bara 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 Allah rabana daravanga Allah rabana daravanga Allah rabana daravanga Allah rabana daravanga Allah rabana. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Samani kala rabani adaravana daravanga Allah rabana daravasha bara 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 bara. Holy, holy, holy. Holy, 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 holy. Hallelujah, daravani kharavanga Allah rabani daravanga Allah rabana daravanga Allah rabani kharavasha kula rabani daravanga. Hallelujah, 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 hallelujah. Hallelujah, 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 hallelujah. Shabara kala rabana daravanga Allah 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 rabana daravanga Allah. Hallelujah, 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 hallelujah. Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu, Dhanya Jesu. Ura ba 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 ba.
Shabari Allah Rabani Karabandala Rabana Rabandala Rabana Rabandala Rabba. Oli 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 oli
ধন্য যিশু, ধন্য যিশু, ধন্য যিশু, ধন্য যিশু, ধন্য যিশু। ইদারাবানি খারাবান্দাল্লা রাবানা দারাবান্দাল্লা রাবানা দারাবান্দাল্লা রাবা। সামানি আল্লাহ রাবানি বারা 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 বান্দাল্লা রাবানি দারাবান্দাল্লা রাবা। Hallelujah, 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 hallelujah. Thank you, Jesus, thank you, Jesus, thank you, Jesus. Glory to God. Udarabani Karavasha Kalaravana Darabandala Ravana Darabandala Rava. Hallelujah, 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 hallelujah. Shabara Kalaravana Darabandala Ravana Darabandala Ravana Darabandala Ravana Darabandala Rava. Hallelujah, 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 hallelujah. Thank you, Jesus, thank you, Jesus, thank you, Jesus, thank you, Jesus, thank you, Jesus. Udaravani Karabandala Ravani Daravasha Kalarava. Praise the Lord, praise the Lord, praise the Lord. Priya Jesus, Ede Sundara, Vivane Sara.
କୁହାଯାଏ ପ୍ରଭୁ ହାଲେଲୁୟା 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 ସେଥି ନିମନ୍ତେ ପ୍ରଭୁ ତୁମେ ବିଶ୍ୱାସ କରିବା ବିନା ପ୍ରଭୁ ମାନେ ମନୁଷ୍ୟମାନଙ୍କର କୌଣସି ଆଉ ଗତି ନାହିଁ ହାଲେଲୁୟା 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 ତାହା ହିଁ ସର୍ବଶ୍ରେଷ୍ଠ ଉତ୍ତମ ବିଷୟ ପ୍ରଭୁ ହାଲେଲୁୟା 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 धन्य प्रभु जे के तुम्हारा विश्वास करे से लज्जित हब नहीं किंतु तुम से महिमा देखिए तुम्हें जो प्रतिज्ञा तुम्हें दिया प्रभु से वाक्य गुड़िक तुम्हें सफल कर प्रभु धन्यवाद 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 बर बर कर बर बंदारिया इना शबा बाबा बर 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 मनि कर बर बंदारिया बर बर ओ जे कृष्ण काले प्रभु नाय तर मुख विवर्ण हुए नहीं उठे मध्य तुम्हें कहिया प्रभु ओ प्रभु तुम कृष्ण बने बंदर प्रभु हमन को लज्जित अपमान दो विवर्ण है को तुम्हें दो ना प्रभु धन्यवाद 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 जे के ही प्रभु एक प्रकार कार्य करे तुम्हारा वाक्य पालन कर प्रभु तुम्हें कहा पाए तुम्हें मुख व्याख्या करिबो नाही प्रभु हालेलुया हालेलुया सही प्रकार मन सही प्रकार हम तक मन को प्रत्येक को तुम्हें दियो समस्त मनुष्य जाति प्रति प्रभु तुम्हें चेत दो प्रभु से विश्वास आत्मा तुम्हें दियो हालेलुया हालेलुया निराशंदन मन खरबर बंदारिया बर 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 बंदनम ओ प्रभु ने समय प्रभु हमरे विचलित व्यस्त ही जाओ प्रभु किंतु तुम्हारा समय ना से तुम्हें किसी कार्य करने थाओ प्रभु तुम्हें मनुष्य नुह प्रभु तुम्हें ईश्वर हालेलुया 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 कौन दे तुम धन्यवाद करिबो कौन दे प्रभु तुमर उपकार सुजिबो प्रभु से प्रकार कौन से भी सामान का पाखरे नाही प्रभु हालेलुया हालेलुया अमन का हृदय कृतज्ञता मन का मुखर धन्यवाद व्यतीत प्रभु तुमको कौन दे प्रभु ताहा तुम्हें ग्रहण कर प्रभु तुम्हें कृतज्ञ भाव रे तुम प्रभु पुराई प्रणाम करते प्रभु तुमर गंडा विधान प्रभु ओ पाद का मन चंपन करो प्रभु हालेलुया हालेलुया नमस्कार बाबा बर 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 ओ चक्षुलता को पूछवा देवा परमेश्वर प्रभु चिंतार भारत में दूर करिया परमेश्वर प्रभु धन्यवाद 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 ओ से दिन मध्य प्रभु से ज्ञान असली प्रभु निजर संधान में प्रभु तुम से भी कमाइला सदृश प्रभु के दे पता छुड़ीला ओ कुकुररा सदृश मध्य से तुम हटा के किंतु प्रभु तार विश्वास पकड़ेला ना आ तार विश्वास देखि तुम्हें चमत्कार हलो प्रभु तुम्हें तांते कार्य करो पूरा शबा बाबा बाबा बर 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 कर बर बंदानिया न मन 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 धन्यवाद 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 करते प्रभु तुम्हें के बड़ प्रभु तांग पाइले प्रभु ताने आज मध्य तुमर लोक मान को तुम्हें रखे प्रभु प्रहरी सदृश प्रभु उपयुक्त योद्धा सदृश तुम्हें रखे प्रभु हालेलुया हालेलुया आओ से सहमस तुमर लोक माने प्रभु हाथ गणित लोक सदृश प्रभु से मन जीवन प्रभु विश्वास करिबो आओ से विश्वास देखि तुम्हें कार्य करिबो हालेलुया हालेलुया सही प्रकार लोक मान को तुम्हें आउरे तुम्हें उठा जो मान को उठाई प्रभु तुम्हें से मन को धरि प्रभु तुम्हें से मन को बहुल भाव रे तुम्हारा आशीर्वाद तुम्हें दियो आत्मा का अभिषेक तुम्हें दे प्रभु तुम्हें अनुग्रह तुम्हें से मन को प्रसिद्ध कर रखो हालेलुया अनेक मन को मंत्र प्रभु तुम्हारे दास को मध्य में सही प्रकार तुम्हें भेजो तुम्हारे जागृत कर प्रभु तुम्हारा राज्य में तुम्हें आह्वान दियो हमें पे मध्य तुम्हारा नाम रो धन्यवाद धन्यवाद अनेक अनेक कार्य मध्य तुम्हें साधन कर आज मध्य तुम्हें करो प्रभु धन्यवाद धन्यवाद कि बड़ चिंता दिला कि हमरे व्यस्त हो जाओ प्रभु हालेलुया हालेलुया जो मिली पाए तुम्हें केते अनुग्रह करा प्रभु ओ प्रभु से मध्य रात्रि प्रभु ने सुनी लो हालेलुया रवशा बाबा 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 जहां प्रभु तार पेट रे अनेक कष्ट होता प्रभु से बस उठी पार मत ना करे प्रभु ने कितने कष्ट प्रभु अनेक चिंता अनेक भावना रो जाते प्रभु हालेलुया किंतु से समस्त प्रभु तुम्हें दूर कर देख प्रभु मुहूर्त का मध्य दया पाए तुम नाम को धन्यवाद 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 परिवार मध्य तुम्हें विश्वास जागृत करियछ ससुर अंतर मध्य तुम्हें ताकु नूतन अंतर तुम्हें ताकु दे प्रभु विश्वास रूप प्रभु तर्फे मध्य तुम्हारा धन्यवाद निश्चय से परिवार प्रति तुम्हारी दृष्टि रहती प्रभु कारण प्रभु तुम्हें मिली कुछ मिलियछ प्रभु हालेलुया से तुमर पिला प्रभु तुम्हें अनेक प्रभु कथा कहितलो अनेक दर्शन तुम्हें तार जीवन तुम्हें दियछ प्रभु से दर्शन अनुसार प्रभु तुमर समय आसे प्रभु निश्चय तुम्हें कार्य करिबो जहां अनेक प्रभु हमारे बाबा मानी सब हमारी चिंता भावना ओ प्रभु तुम्हें समस्त परित्राण पाइबे पवित्र आत्मा रे परिपूर्ण हेबे सब परिवार परिवर्तित हेबे प्रभु एति मध्य तुम्हें से प्रकार तुम्हें कार्य करो हालेलुया हालेलुया पूरा मामा माने खाना बारे बंदा दिया बराबर दया करो दया करो दया करो दया करो प्रभु वर्तमान में जे परिस्थिति प्रभु हम जाने ना
কিন্তু সমস্ত প্রভু পরিস্থিতি তুমি অনেক পরিবর্তন করে দিয়েছো প্রভু। ধন্যবাদ ধন্যবাদ ধন্যবাদ। মনুষ্য প্রভু ফেইলর হয়ে যায়, কিন্তু তোমার কার্য তোমার বাক্য তোমার বিষয় কেবের মধ্যে প্রভু সেগুলো ফেইলর হবে না। হালেলুয়া হালেলুয়া হালেলুয়া। তুমি সদা সর্বদা বিজয় পরমেশ্বর মৃত্যুঞ্জয় খ্রিস্ট প্রভু। মৃত্যুর তুমি নামটা ভাঙিছ। ওরা বাসা বাবা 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 করে বলে বন্দানি ওনা মানা অন্ধকে তুমি নরতর ছোটাকে তুমি চলাইলো, মৃত্যুকে জীবন দিল। ও প্রভু মৃত্যুকে জীবন দিলা ব্যক্তিত্ব প্রভু আর কোন শ্রেষ্ঠ বিষয় যে প্রভু জগত মধ্যে যাহা মনুষ্য প্রভু সংঘর্ষ করে অনেক টঙ্কা পয়সা অনেক পদ্ধতি চিকিৎসা করে আশ্রয় নিয়ে যাইতে প্রভু খরচান্ত হইতে হন্তাসন্ত হয়ে যায় প্রভু, কিন্তু শেষে জীবন মধ্যে হারিলা পরে আও তার হৃদয় তার মন প্রাণ প্রভু দুঃখরে ভাঙ্গি যায়। হালেলুয়া হালেলুয়া। কিন্তু সেই প্রকার পরমেশ্বর তুমি নহ, তুমি মৃত্যুকে মধ্যে বঞ্চিত। 4 দিনের পড়া সড়ক মধ্যে প্রভু তুমি কবর তুমি উঠেইল। হালেলুয়া হালেলুয়া। এই প্রকার খ্রিস্ট এই প্রকার ঈশ্বরকে পরিচয় তুমি দিয়েছ প্রভু। ধন্যবাদ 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 ধন্যবাদ। তোমার নিকট করতে করো, আমার দূর পড়ে তোমার শক্তি দিয়ে তুমি সিদ্ধ করো। পবিত্র আত্মা পরমেশ্বর তুমি আমার সাহায্য করো প্রভু। আত্মা করো বিষয় তুমি এই প্রভু চলে করিলে তোমার ইচ্ছা হি প্রভু পিতা করে ইচ্ছা সাধনা করে পালন করতে সাহায্য করো। মধ্যে প্রভু স্বর্গ রাজ্যের মধ্যে প্রবেশ করে কষ্ট হইতো প্রভু, কারণ তুমি নিরপেক্ষ কার্য করি পরমেশ্বর। হালেলুয়া হালেলুয়া। দয়া করো দয়া করো দয়া করো। মন্ডলের সম্মুখে তুমি অনুগ্রহ করো। সমস্ত প্রভু ছোট বড় দূর পড়ে তার প্রত্যেক অঙ্গ তুমি প্রভু মুক্ত করে স্বাধীন করি। আত্মারে পরিপূর্ণ হয়ে প্রভু তোমার সেবা ভজনা করো করো। আর তোমার নিকটবর্তী বাক্য করবে এক মনে এক প্রেম করে প্রভু যে প্রেম করবে আপন করবে। এর মধ্যে মধ্যে তুমি অনুগ্রহ করো, দৃশ্য করে আমাদের দয়া করো দয়া করো দয়া করো দয়া করো দয়া করো দয়া করো। তোমার প্রভু আমরা সকল হয়েছো প্রভু, তোমার আগমন পর্যন্ত তুমি এমন চাকরি নাকি পরিত্যাগ করো না। জনক মধ্যে প্রভু তুমি ছাড়ো নাকি পরিত্যাগ করবে প্রভু। তুমি অনুগ্রহ করো। হালেলুয়া। তোমার নাম রে নামিত, তোমার নাম রে মানে খ্যাত প্রভু। তোমার নাম রে আমার খুব আনন্দের চিহ্ন অনেক প্রভু বহন্তি প্রভু। পুরা বৈশা বাবা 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 সেদিন মধ্যে তোমার নাম হয়তো আমাকে তুমি দয়া করো প্রভু। ও প্রভু মানকর নির্দ মানকর মানকর মন্ডল বিশ্বাসী মানকর প্রত্যেক কার্যকারী মানকর তুমি ধরে রাখো। প্রত্যেক অঙ্গ জাগ্রত করো, প্রত্যেক অঙ্গ তুমি সজাগ করো, প্রত্যেক অঙ্গ ঝাড়ি ঝুলিয়ে প্রভু পুনর্বার প্রভু ও আত্মা শক্তিরে পরিপূর্ণ হয়ে তোমার কার্য করিয়া পাই, তোমার সেবা করিয়া পাই তুমি সাহায্য করো। যিশু তুমি দয়া করো। সমস্ত ভুল পাপ জগতে তুমি মার্জনা করো। প্রকার তোমার ধন্যবাদ দেবী প্রভু। মুখরে ভাষা নাই, হৃদয়ের অনেক ভাবনা, কিন্তু প্রকাশ করে পারে নাই প্রভু। তুমি সে সমস্ত হৃদয়ের কৃতজ্ঞতা তুমি গ্রহণ করো। হালেলুয়া হালেলুয়া। তুমি স্থির করো, তার সুস্থতা প্রভু উৎক্রান্তিত হইল। পুনর্বার প্রভু তার জীবনে সেই সমস্ত দেখানো যাও। তুমি অনুগ্রহ করো। যিশুর নামে তুমি দয়া করো দয়া করো। অবস্থা প্রভু তুমি দয়া করেন প্রভু। এই প্রকার পেটে কষ্ট দিলা ও প্রভু দাস প্রার্থনা তুমি শুনিল। তুমি নিজে আসতে প্রভু তার ও প্রভু পেটকে তুমি স্পর্শ করো। জিহা দেখার ইচ্ছা প্রশ্ন চালিগলা সেই দিন ঠারু নথিলা প্রভু। পুনর্বার প্রভু তাহা দেখা দিয়েছি। ও যদি দোষ দুর্বলতা প্রভু সেই সমস্ত তুমি মার্জনা করে তুমি তাকে পুনর্বার উঠাও, জাগ্রত করো। তুমি তার সঙ্গে কথা হবো আহরি তোমার নিকটবর্তী করো। গৌরব মহিমা প্রশংসা সত্যি বন্দনা তোমার সমস্ত প্রার্থনা শুনিল। ধন্যবাদ প্রাণকর্তা প্রিয় প্রভু যিশুর নামে করেছি। ଏବ୍ରି 13 ପର୍ବ 17 ପଦରେ ଏପରି ଲେଖା ଅଛି, ତୁମ୍ଭମାନଙ୍କ ନେତାମାନଙ୍କର ବାଧ୍ୟ ହୋଇ ସେମାନଙ୍କର ବଶୀଭୂତ ହୁଅ, କାରଣ ଯେଉଁମାନଙ୍କୁ ନିକାଶ ଦେବାକୁ ହେବ ସେମାନଙ୍କ ସଦୃଶ ସେମାନେ ତୁମ୍ଭମାନଙ୍କ ଆତ୍ମା ସମ୍ବନ୍ଧରେ ପ୍ରହରୀ କର୍ମ କରନ୍ତି। ଯେପରି ସେମାନେ ଦୁଃଖରେ ନ କରି ଆନନ୍ଦରେ କରିପାରନ୍ତି, ଦୁଃଖରେ କଲେ ତୁମ୍ଭମାନଙ୍କର କିଛି ଲାଭ ନାହିଁ। ନେତାମାନେ, ଆତ୍ମିକ ନେତାମାନେ, ସ୍ପିରିଚୁଆଲ ଲିଡର୍ସ, ଯେଉଁମାନଙ୍କୁ ପ୍ରଭୁ ନିଯୁକ୍ତି ଦେଇଛନ୍ତି, ସେଇ ଲୋକମାନେ, ସେମାନେ ହିଁ ପ୍ରକୃତ ନେତା। ପ୍ରଭୁଙ୍କ ଲୋକମାନଙ୍କର
मंडलीर से माने प्रकृत नेता ही पारिबे। मात्र अनेके चाहती नेता हवा पाई प्रभु से मानक मनोनीत करि न थांती। तेणु सेमानक द्वारा उपयुक्त नेतृत्व मिल पारिब नाही, बरं समस्या ही समस्या आसो सेमानक द्वारा आउ ता प्रभु निकट रे सेमानकर कार्य नेतृत्व ग्राह्य हब नाही। तेणु प्रत्येक चिंता करने आवश्यक। नेता हवा पाई समस्तंकर इच्छा, अर्थात निज जीवन रे गुरुत्व लाभ करने पाई अनेकंक आगरे निजे जने विशिष्ट लोक भाव में परिचित हवा पाई एडा अनेकंकर इच्छा थाए। आ से चाहती मात्र ईश्वर राज्य रे सेपरी हो पारिब नाही। जगत रे सिना मनुष्य माने निजर ज्ञान बुद्धि बल धन आ विभिन्न प्रकार दक्षता को व्यवहार करी से नेतार पदवी प्राप्त होती, किंतु ईश्वर राज्य रे सेपरी नुहे। प्रभु जो मान को इच्छा करते केवल से माने ही ता ही पारिबे। जदि कहीं प्रभु को इच्छा बाहर को जाई सेपरी करने को चेष्टा करिवो से दंड पाइबो। एक कथा समस्ते मन रखा आवश्यक। जपरिक आम जानू भल रूपे पुरातन समय पुरातन काल रे मशांक समय केते लोक माने 250 जन लोक अधिपति से माने उठिले मशा एवं हारण को विरुद्ध रे। प्रभु मशा एवं हारण को नियुक्त करथिले। देखंतु 2 जन लोक को नियुक्त करिसंदी प्रभु। एते लक्ष लक्ष लोक एमानक मध्य 2 जन लोक को प्रभु नियुक्त करिसंदी समानकर नेता स्वरूपे। आउ सेमानक द्वारा विशेष कार्य मध्य प्रभु कले। मिस्र देश ठारू आरंभ करी फारूक निकट को सेमान को पठेले। सेमाने केमती निजर जीवन को संकटापन्न करिकी गले। जदि से राजा फारो आदेश करदे एमान को प्राणदंड दियो सांगे सांगे मारदेवे सेमान को। एपरि तांकर जीवन को संकटापन्न करी बारंबार तांकर सामना को जाई आउ किपरि सेमाने प्रभु का निर्देश रे कार्य करुथरे। शुभ सागर विभक्त करी प्रांतर केमती सब आनिले। एत बळे तो से 250 जन लोकंकर कौन से भी कर्तव्य नथिला, मते किछि कर नथिले, किंतु परे एमानक मनरे ए चिंताधारा आसिला से माने से मशा एवं हारणकर संगरे समान हेबे कहिकी। आउ तेणु जेतले विवाद कले आम जानू जे बाइबल लिखा होती सेमानक ऊपर दंड आसिला, मृत्युदंड आसिला, अग्नि सेमान को ग्रास कला। ये समस्त विषय आम जानू। से मन रखु गोटे कथा, जदि प्रभु न चाहती केबे भी नेता हबार चिंताधारा रखंतु नहीं। जीवन में श्रेष्ठता लाभ कर चिंता रखंतु नहीं। अनेक आगे जनाशुना हवा को सेमती केबे भावंतु नहीं। बरं जो माने नेता प्रभु जो मान को नियुक्त करिसंती सेमाने सेवक बा दास परी हवा दरकार। निजको सेमिति नेता भाव आउ जोर जबरदस्त समस्त ऊपर ता लदी देवा उचित नुहे। निजको सेपरी भाव में प्रकाश करिया प्रतिष्ठा करिया उचित नुहे। प्रभु जीशु कहले तुमनकर नेता जने से ख्रीष्ट, मात्र से दास रूप धारण कले। प्रत्येक नेतार से प्रकार हवा आवश्यक। आउ प्रभुकर धन्यवाद। किंतु जदि आम अभिहित आचरण करूँ केबे भी सफल हब ना। गोटे समय गोटे स्वप्न दर्शन रे गोटे विषय प्रकाश है। मिसी प्रभुकर सभा कार्य करने समय जो माने मो संगे अनेक अच्छा आत्मीय से बहुत बढ़ी जाम मंडली मंडली गुड़िक जेहेतु मुझे परिश्रम कर परिश्रम करना ना गाँ अंचल ना सहर रे अनेक जो माने थिले बेसी ना पवित्र आत्मा दान समान पाखरे नथिला। प्रेरित शिक्षा बोली किछि जानी नाहंती सेमाने
आत्मार उत्तप्त ही प्रार्थना कौन किसी से जान नथिले प्रकृत विश्वास कौन से जान नथिले अनेक गभीर विषय सब शिक्षा दे मुझे प्रस्तुत करी तेरे सब कार्य करने मो जीवन को मुझे संकटापन्न करी से मशा हारणकर सदृश्य मोर 1982 मसीह परिवर्तन है एवरी कार्य कली आउ से भी आम ग्रामांचल से गजपति जिलार मोहना अंचल चारिड़े मो केवल ताड़ना थिला आउ ताड़ना खाली नहीं ताहा कहुपर ठीक भाव में ताड़नार अग्नि जलुला मो विपक्ष चारिड़े आउ मु गोटे लोक थी द्वितीय लोक मो संगे नथिला मो बापा माँ भाई बहन मो परिवार गोटे प्रश्नवाचक चिन्ह हो गली निज लोक मान गोष्ठी लोक ग्रामवासी चारिड़े ये कौन है इतने पाठ पढ़ला मोर चिंताधारा कौन थी मुझे बदली गली अनेक ताड़ना भितर दुई पाख रास्तार जीवार समय दुई जन अस्त्र शस्त्र धरिकी छपिकी लुचिकी रही मत आघात करने मत पूरा जीवन में मारदेवाई दिने ना दिन दिन मास मास धरी किंतु प्रभु से हाथ में मत छाड़े से दंड देले जड़े जगत रू चलीगला आ जड़े रहिले से दंड पाई बदले मो पाखक आसले सरेंडर कले मो प्रार्थना द्वारा भल है बदलिकी प्रभु सेवा कर पालक भाव में मत प्रभु रक्षा कले मो मस्तक गोटे केस नष्ट होगा देले ना यहीपरी भाव में अनेक दिन पर्यंत अनेकंकर विरोधर क्रोधर आ शिकार होगी मो प्रभुंकर कार्य किछि बोली ना कली ना यौवनर सब अभिलाष को त्याग कली भविष्य चिंता लक्ष्य को सबको मु जलांजलि देदेली आ प्रभु अतिशय उद्योगी है जबरी से उद्योग ज्ञानयुक्त हम ये बहुत सावधान है अर्थात मुझे कहूँ बाइबल अनुसार हवा को पड़ो तेणु आत्मिक लोक मान संस्पर्श आसली उपयुक्त जहाँ से उपयुक्त शिक्षा पाइली तत्क्षणात् मो ग्रहण कली मो बदली गली अनेक प्रार्थना उपवास करी परिश्रम करी प्रभुंकर शक्ति प्राप्त हेली पवित्र आत्मा परिपूर्ण हेली आउ नाना आश्चर्य कर्म साधन करने द्वारा प्रभु मत व्यवहार करने लगे तेणु अनेक अनेक परिवर्तन तेरे लोक मनुष्य भितर गोटे चिंता गोटे प्रवृत्ति आसे जे मु बड़ हेबी नेता हेबी मु जनाशुना हेबी आउ से नेता सदृश्य मु हेबी यहाँ मनुष्य भितर थाए जड़े जो किसी जानी से तो भिन्न कथा जानिबा परे जीवन परिवर्तन ही जो आउ किसी विशेष आउ विष मान सब ताठारे बा विशेष कार्य ताठारे बा द्वारा साहित्य हुए से भी चाहे आउ से जड़े आउ नेता हम से जड़े विशिष्ट लोक हम समस्ते जानवे मानवे कथा से विशेष कार्य मनुष्य भितर थाए से भूल विषय केबे से करंतु ना दंड प्राप्त हे कौन सी प्रकार आप दंड न पाई रे ना तेणु नम्र भाव में कौन करने को हम प्रभु को इच्छा कौन बुझा प्रभु तुम्हें कौन चाहो तापर कार्य करते भल मो आखि सामने अनेक से दंड प्राप्त होगी चली से अवस्था किसी ना जो मैंने से मो सहित बद करी मो परी हवा को चाहिए से साक्ष्य बोली किसी ना ईश्वर राज्य जनता कार्य बोली किसी ना गोटे प्रभु लोकर परिचय से रखी ना आसा भय करते आम लोक मैंने से पास्टर सैमसन मत कहते जो मैंने आपन ठारू दूर गले बद करी समस्त आम देखुचु से अवस्था केते खराब से साक्ष्य बोली किसी ना मो भाई निजे आओ तो पुलिस डिपार्टमेंट से कार्य कर कहला से से कौन कला इमेज बोली किसी ना लोकों सामने जड़े प्रभु लोक बोली इमेज ना निजे कहले कौन हम लोक मानवा कह सेमती किसी ना भाईना आ तमें जो करुच किंतु समस्त दृष्टि तुम उपर रही तुम विश्व लोक मैंने बहुत चिंता चर्चा कथबार्ता सब कर कटक से अच्छा केमती कार्य कर विभिन्न प्रकार विषय हाँ तथापि समस्त को नहीं तो कार्य करने को पड़ुची से सब भितर गोटे स्वप्न दर्शन रे देखी जड़े जो चाहूँ मो सहित समग्र मो ठार एबीसीडी भाया बा अ आ शिखिला भाया
सब शिखिकी मुझे बड़ से उपरको आसीगले से भितर अलग चिंताधारा मो सहित समकक्ष हबार जनक विषय देखुची मो सहित सामान हाँपाई चेष्टा करुँच पाहाच अच्छी मो ऊपर पाहाच से तले अच्छे चाहूँगी केमती मो पाखक आसी आकाश गोटे मोटा दौड़ी एकदम आसिकी पादर मुंड जाए बांधीदेला मो सामने पादर मुंड जाए बांधीदेला सहज विषय ना मोर जो साक्ष्य अच्छी मोर जो अनुभूति अच्छी जो अनुभूति भितर मु आसी प्रभुंकर सेवा कार्य करुँची एटा मोर निजर आत्मधार्मिकता प्राक्टिकल विषय सहर कौन ग्राम कौन गोटे जगार नहीं चारिआडे बहुत जनाशुना आ बहुत विख्यात मुझे कौन मो पाखे टंका पैसा अच्छी देश विदेश जाऊँगी बड़ संस्था बनई तेणुक लोक मैंने मो पछे दौड़ुं ना आउ कौन पाई कौन से जागतिक भाव में से थियोलॉजिकल क्वालिफिकेशन भी मो ठारे नील मत कहीं के कौन कहले आपण अंतत आउ डिस्टेंस कोर्स रे आउ प्राइवेटली थियोलॉजिकल डिग्री हासिल कर कारण मेन लाइन चर्च मानक बड़ बड़ चर्च मानक से थियोलॉजियंस मान चाहती आपण आवश्यक ना आम जानूँ मात्र आमती गोटे गोटे बलांगीर से मीटिंग होता समय से पेंटिकॉस्टल आउ बाइबल कॉलेजर प्रिंसिपल अन्यान्य लेक्चरर्स माने सब था मु गोटे मीटिंग नाला मत आसिक आप कौटी थियोलॉजी आछन कौटी करनी सांगे सांगे जन आप किसी आवश्यक ना थियोलॉजी कर प्रभु आपको आश्चर्य व्यवहार कर मो सामने से किसी बोली है ना ये टैलेंटा मो भितर अच्छी एनी मोमेंट मु व्यवहार करी एबे मत गोटे सुजोग दे ये कटक बोली किसी ना कि दुनियार जेकोसी जगह मत किसी फरक पड़ो ना सेमती मु निजक प्रस्तुत कर कथार अच्छी काठेकर पाठे से लेवल को जीवा एत आदौ सहज ना मोर कहवा कथा यहाँ मोर आत्मधार्मिकता कहूना प्रकृत विषय कहवाई चाहूँ जो मान पाखे से चिंताधारा थी बहुत सावधान हो दंड दंड ही पाए कहीं से प्रकार विवाद करी तिष्ठी नाहंती मोर सम्मुखें मो सहित सामान हवा से प्रकार साक्ष्य ग्रहण करवा प्रभु से संगे सेपरी कार्य करवा गोटे लोक ना मुझे चाहूनी ये चाहूनी से ना चाहूँ प्रभु को इच्छा अनुसार हूँ मात्र अनेक समय से पाठ पढ़िया समय जो कहानीटा पढ़ीलु आईटा ही अनेक समय अनेक जीवन में घटुची कौन गोटे मुनि ऋषि से तार जंगल तपस्या करते हठात दिन गोटे मूषार दौड़ी गला से तपस्या करुवा समय थरी थरिकी कोल रहा कौन है कहीं कौन है गोटे बिराड़ी मत गोड़ौची खाईद कही से तार मंत्र बल कि जोग ध्यान तार बल गोटे बिराड़ी करदे से आराम बुला पुणी आसिक दिने से ध्यान बसन कोल आसी थरुची कौन है कुकुरटी मत गोड़ौची आम कुकुर कौन करें से तार जोग बल कुकुरटी करदे किसी दिन पर पुणी से दौड़िक से ध्यान कर समय कोल बस थरवा पुणी कौन है गोटे बाघटा मत गोड़ौची मारिक खाइब कही ये गोटे बाघ बनईदे अनेक लोक मैंने पाखक आसता से मुनि ऋषि निकट को देखा करने परामर्श करने बाऊ किसी कार्यपाई से देखुं बाघटी अच्छी समस्ते भय कर ये बाघटी मुनि को कहले आप बाघ रखते आमको भारी डर लगुच आप से किसी डर लगुच आक्रमण ना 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 से बाघ ना मूषाड़ी थी एमती एमती कर बाघ कर संस्कृत पाठ पढ़ुल माने हाईस्कूल कथा निश्चय पुनर्मूषी को भव जमती मूषा को सेमती हो जा से पाठर नाटा से संस्कृत पढ़ुला लोक मैंने शुणे तापर ये सब शुणिक से बाघटा को जी मूषारू बाघ होता बड़ा अपमान लगे कहले समस्त आगे ये कहते मु मूषा थी बाघ होती मत अपमान लगे ओ एमती मूषाटा यहाँ बाघ कर ओरिजिनल बाघ ना इत्यादि कही अपमान लगे ये स्थिर कला कौन आपको मुझे मारदेवी खाईदेवी आपको ये मुनि ऋषि को ताहले अपमान रक्षा पाई दिने से जोग ध्यान बसता समय आटाक करने जाऊँगी मारदेव से जापारे जापारिक कहले पुनर्मूषी को भव जमती मूषा सेमती जा से मूषा होगला बाघरू मूषा होगला जंगल को दौड़ी पड़ा अनेकों जीवन एमती मूषारू बाघ होती
ମୋ ମଣ୍ଡଳୀରେ ଯେଉଁମାନେ ରହନ୍ତି ସମସ୍ତଙ୍କୁ ମୁଁ ଭଲରେ ପ୍ରସ୍ତୁତ କରିବା ପାଇଁ ଚାହେଁ, ପବିତ୍ର ଆତ୍ମାରେ ପୂର୍ଣ୍ଣ କରିବା ପାଇଁ ଚାହେଁ, ବିଶ୍ୱାସରେ, ଶକ୍ତିରେ, ସତ୍ୟ ବାକ୍ୟରେ ପ୍ରଭୁଙ୍କ ସହିତ ନିବିଡ଼ ସମ୍ପର୍କ, ବ୍ୟକ୍ତିଗତ ସମ୍ପର୍କ ରଖିବାକୁ ମୁଁ ଚାହେଁ। ସେହିପରି ମୁଁ ପରିଶ୍ରମ କରେ। ପ୍ରଭୁଙ୍କ ବାକ୍ୟ ସବୁମାନେ ସମସ୍ତଙ୍କର ତଦ୍ୱାରା ସବୁ ପ୍ରକାର ମଙ୍ଗଳ ଇହକାଳ ପରକାଳ ମଧ୍ୟ ପ୍ରଭୁଙ୍କ ପାଇଁ ବ୍ୟବହୃତ ହେବାକୁ ମୁଁ ଚାହେଁ। ସିକ୍ରେଟ ସବୁ ମୁଁ ଶିଖାଏ। ଆତ୍ମୀୟଜନେ ବଢ଼ିବ କେମିତି, ବିଶ୍ୱାସରେ ଚାଲିବ କେମିତି, ମୁଁ ନିଜକୁ ପ୍ରଥମେ ପ୍ରାକ୍ଟିକାଲି ସେସବୁ ମୋ ଜୀବନରେ କାର୍ଯ୍ୟ କରି ଏଭଳି ତୁମେ କରିପାରିବ। ଆଉ ମୋ ସଙ୍ଗରେ ଥିଲେ ଆଉ ଯେଉଁମାନେ ଠିକ୍ ରାସ୍ତାରେ ଅଛନ୍ତି ଯଥେଷ୍ଟ ଉତ୍ସାହ ସାହସ ଦିଏ। ଆମର ପାଷ୍ଟରମାନେ ଆସିବେ, ଯଦି ମୁଁ ଆଗରୁ ବି ଡାକ୍ତର, ଏଥର ବି ଗତ ଥର ମୁଁ ସୁସ୍ଥ ହେଲା ପରେ ତାଙ୍କୁ ଡାକିବାକୁ ମୁଁ ଚାହିଁଲି ସମସ୍ତେ ଆସ, ଦିନେ ଦୁଇ ଦିନ କ'ଣ ରହିବ, ରବିବାର ବର୍ଷ ବି ଯାଉ। ତାପରେ ସେମାନେ କିଏ ଆସିଲେ ତାଙ୍କ ମନରେ କଷ୍ଟ ହେଲା, କହିଲେ ଆମେ ତ ତାଙ୍କର ଅସୁସ୍ଥ ସମୟରେ ଯାଇପାରିଲୁନି, ଏବେ ସେ ଡାକିଲେ ଆମେ ଯିବା, ସେଠି ଖାଇ ପିଇକି ମଜା କରିକି ଆସିବା। ସମସ୍ତଙ୍କ ମନରେ କୁଆଡ଼େ କଷ୍ଟ ହେଲା। ହେଲେ ମୁଁ ସମସ୍ତ ପାଷ୍ଟରମାନଙ୍କୁ ଡାକିଥିଲି, ଏଠି ରହିବେ, ଆମ ଘରେ ନାହିଁ, ତାଙ୍କ ପାଇଁ ବାହାରେ ରହିବାର ବ୍ୟବସ୍ଥା, ଖାଇବାର ବ୍ୟବସ୍ଥା ଇତ୍ୟାଦି ସବୁ କରି ମୁଁ ଯିବା ଆସିବା ସବୁ ସେ ଚିନ୍ତା କଲି। କିନ୍ତୁ ସେମାନେ ଚାହିଁଲେନି। ତାପରେ ଯାଇକି ମୁଁ ମଣ୍ଡଳୀ ଯାଇ ସେଠି ତ ଗୋଟେ ବହୁତ ସୁନ୍ଦର କାର୍ଯ୍ୟ ହେଲା। ସମସ୍ତେ ଏକତ୍ର କରିବା ପାଇଁ ଗୋଟେ ଆଉ ମିଟିଂ ଆଉ ଭୋଜିର ମଧ୍ୟ ଆୟୋଜନ କରି ସବୁର ଦାୟିତ୍ୱ ଭାର ମୁଁ ନେଲି। କାହାକୁ ଟିକେ ମଧ୍ୟ କିଛି ଲଗେଇନି। ଗୋଟେ ସୁନ୍ଦର କାର୍ଯ୍ୟ ବି ହେଲା। ପ୍ରଭୁଙ୍କର ଧନ୍ୟବାଦ ଏହିପରି। ଆଉ ସେମାନେ ଆସିଲେ ଭୟ କରନ୍ତି, ଭାଇନା ଦେଖ, ଆଉ ସେମାନଙ୍କୁ ମୁଁ ମୋ ସହିତ ସମାନ ଭାବରେ ନିଜ ଲୋକମାନେ ମଧ୍ୟ ଗୋଷ୍ଠୀୟ, ବଂଶୀୟ, ଜାତୀୟ ଲୋକ, ଗ୍ରାମ ଅଞ୍ଚଳର, ତେଣୁ ସେମାନଙ୍କୁ ଅତି ନିଜର ମନ କରି ମୁଁ ସେହି ପ୍ରକାର ଭାବରେ ବ୍ୟବହାର କରିକି ଆସିଛି। ସେମାନଙ୍କର ଜଣେ ମୋ ଉପର ଅଧିକାରୀ ଭାବରେ ମୁଁ କଠିନ ବ୍ୟବହାର କରିନାହିଁ। ପ୍ରେମରେ ମୁଁ କରିଛି, ତାହା ସେମାନେ ଜାଣନ୍ତି ଭଲରେ। ବାଇବେଲ ଲେଖା ହେଉଛି ପ୍ରେମ ମୃତ୍ୟୁ ପରି ବଳବାନ। ଆଉ ସେମାନେ କହନ୍ତି, ଭାଇ କଟକ ଆସିବାକୁ ଆମକୁ ଭୟ ଲାଗୁଛି, ଆପଣଙ୍କର ମଣ୍ଡଳୀରେ ଆସି ଠିଆ ହେଇ କିଛି ସାକ୍ଷ୍ୟପଦ ଦେବାକୁ ଭୟ ଲାଗୁଛି, ଆମର ଭାଷା ଠିକ୍ ନାହିଁ, କ'ଣ ଜାଣିଛୁ ଆମେ, ଆପଣଙ୍କ ହେତୁରୁ ଆମେ ଆପଣଙ୍କ ନାଁରେ ଆମେ ଗାଁ କରି ଚଳି ଯାଉଛୁ, ଚାରିଆଡ଼େ ଯୁଆଡ଼େ ଗଲେ ଆମେ ତାଙ୍କର ଲୋକ, ତାଙ୍କ ମଣ୍ଡଳୀ ଲୋକ, ଆପଣ ତ ଚାରିଆଡ଼େ ଆପଣ ବହୁତ ଜଣାଶୁଣା, ଆଉ ସେଇ ହେତୁରୁ ଆମକୁ ସୁଯୋଗ ମିଳିଯାଉଛି, ବୁଲୁଛୁ ଚାରିଆଡ଼େ ଯୁଆଡ଼େ ଯେଉଁ ସବୁ କାର୍ଯ୍ୟ କରୁଛୁ ଆମେ ସେଗୁଡ଼ାକରେ ମଧ୍ୟ ଯାଇପାରୁଛୁ, ସମ୍ମାନ ପାଉଛୁ, ସାହାଯ୍ୟ ଉପକାର ପାଉଛୁ ଇତ୍ୟାଦି ବିଷୟ। ତେଣୁ ଭୟ ଲାଗୁ ସେମାନେ କହନ୍ତି। ମୁଁ କହି ଆସ ଆସ, କିଛି ଭୟ କରିବା ଦରକାର ନାହିଁ। ଖାଲି କଟକ ନାହିଁ, କାହାକୁ ମୁଁ ମିଟିଂରେ ସେ ପାଷ୍ଟର ଆଲଫନ୍ସକୁ ନେଇଗଲି ଆଉ ସେ ବାଲେଶ୍ୱରକୁ, ତାଙ୍କୁ କହିବାର ସୁଯୋଗ ଦେଲି, ଏମିତି ଏମିତି ଟିକେ କରି କହିବୁ। ପାଷ୍ଟର ସାମସନ୍କୁ ତାଙ୍କୁ ବୋଧେ ସେ ଦଶମନ୍ତପୁର କି କେଉଁଠି ଗୋଟେ ସେ ପାଖରେ ନେଇଗଲି। ଏମିତି ବିଭିନ୍ନ ସମୟରେ ଲୋକମାନଙ୍କୁ ନେଇଛି। କଟକରୁ ମଧ୍ୟ ଆମମାନଙ୍କର ମଣ୍ଡଳୀର ଲୋକମାନଙ୍କୁ, ଜୟନ୍ତ ଭାଇଙ୍କୁ ଭୁବନେଶ୍ୱର ନେଲି, ଆଉ ସେ ନାରାୟଣପାଟଣାକୁ ନେଇଥିଲି। ଏପରି ଭାବରେ ସେମାନଙ୍କ ସମୟରେ ଆଉ ଯେତେବେଳେ ମୋତେ ମୁଁ ମେନ୍ ସ୍ପିକର, କୌଣସି ପ୍ରକାରେ ସେମାନଙ୍କର ସ୍ଥାନ ନାହିଁ। କିଏ ଜାଣିଛି ମେନ୍ ସ୍ପିକର ହେଇକି ଯଦି ଗୋଟେ ପାବ୍ଲିକ ମିଟିଂ ଯାଉଛି ମାନେ ସେତେ ଟ୍ୟାଲେଣ୍ଟ ଥିବା ଦରକାର। ଲୋକମାନେ ଯେ ବୋକା ହେଇକି ବସିଛନ୍ତି ସେ ଗାଁ ଅଞ୍ଚଳରେ ଜମା ଭାବିବେ ନାହିଁ। ଗାଁ ଅଞ୍ଚଳରେ ଯାଆନ୍ତୁ, ଉଚ୍ଚ ଶିକ୍ଷିତ ଲୋକମାନେ ଥିବେ, ବଡ଼ ବଡ଼ କର୍ମଚାରୀମାନେ ଥିବେ, ଅର୍ଗାନାଇଜେସନର ଡାଇରେକ୍ଟର ମାନେ ଥିବେ, ଥିଓଲୋଜିଆନ୍ସ ମାନେ ଥିବେ, କେବେ ଭାବିବେନି ମୁଁ କଟକରୁ ଗଲି ଗାଁ ତ ଚଳି, ପ୍ରଶ୍ନ ହିଁ ଉଠୁନାହିଁ। ସେମାନେ ବାଇବେଲକୁ ଏମିତି ଭିତର କଥାଟା ବାହାରି କରିବେ ମୁଣ୍ଡ କାମ କରିବନି। ଯଦି କିଛି ଗୋଟେ ପ୍ରଶ୍ନ କରିବେ କେମିତି, ସେମିତି ସେତେ ଟ୍ୟାଲେଣ୍ଟ ଥିବା ଦରକାର, ତେବେ ଯାଇକି ସେଠି ସକ୍ସେସଫୁଲି କାମ କରିହେବ। ଆଉ ତେଣୁ ସେଇ ସବୁ ସ୍ଥାନମାନଙ୍କରେ କେବେ ସୁଯୋଗ ମିଳନ୍ତା ସେମାନଙ୍କୁ, ମୁଁ ସେମାନଙ୍କୁ କହିକି ଠିଆ ହବ ଟିକେ, ଏଇ ସେମାନେ କହ ନାଇଁ ନାଇଁ ଡରିବ ନାହିଁ, ମୁଁ ଅଛି। ଜାଣିଛ ମୁଁ ପାସ୍କୁ ଫେଲ୍ କରିଦେବି, ଫେଲ୍କୁ ପାସ୍ କରିଦେବି, ସେତିକି କାମ ମୁଁ କରିପାରିବି। ଜଣକୁ ଠିକ୍ ଲୋକ ତାକୁ ଉଠେଇକି ସ୍ୱର୍ଗ ପର୍ଯ୍ୟନ୍ତ ମୁଁ ଠିଆ କରିଦେବି, ଜଣକୁ ପାତାଳ ପନ୍ଦ ନେଇଯିବି। ଟ୍ୟାଲେଣ୍ଟ ମୋ ଠାରେ ଅଛି, ଭୟ କରିନି, ମୁଁ ଅଛି ମାନେ ଖାତିର କରିବେନି ତମେ। ସବୁ ଦାୟିତ୍ୱ ତମ ଭାଷା କୋଉଠି ନେଇକି ମୁଁ ପାତାଳ ତାକୁ ନେଇକି ପକେଇବି। ଭାଷା କହିବ ସ୍ୱର୍ଗ ଯିବ। ଈଶ୍ୱରଙ୍କ ରାଜ୍ୟ ବାକ୍ୟରେ ନୁହେଁ, ଭାଷାରେ ନାହିଁ, ଶକ୍ତିରେ ଅଛି। ଶକ୍ତି ଗୁଡ଼ିକ ତୁମଠାରେ ଦେଖ, ଏମାନେ କେମିତି ଆଶ୍ଚର୍ଯ୍ୟ କର୍ମ କରୁଛନ୍ତି, ପବିତ୍ର ଆତ୍ମାରେ ପୂର୍ଣ୍ଣ। ଏତିକି କଲା ବେଳକୁ ଥଣ୍ଡା ସେମାନେ। ଆଉ ବାକି କ'ଣ କହିବି, ଛାଡ଼। ମୋର ନାମ ପଦବୀ ମୁଁ ସେମିତି କରିକି ରଖିଛି ମୁଁ। ତେବେ ଏହିପରି ଭାବରେ ଅନେକଙ୍କର ଚିନ୍ତାଧାରା, ସେ ଯେଉଁ କହିଲି ପୁନର୍ମୂଷି କଭବ, ଯେମିତି ମୂଷା ସେମିତି ହେଇଯା, ଅନେକଙ୍କ ଜୀବନ ସେମିତି ହେଇଛି। ତେଣୁ ସେ ଚିନ୍ତାଧାରା ନାହିଁ। ପ୍ରଭୁ ଯାହା ଚାହୁଁଛନ୍ତି ସେପରି ଭାବରେ ଜଣେ ଯଦି ଠିକ୍ ଭାବରେ ଥିବ, ସରଳ ଭାବରେ, ନମ୍ର ଭାବରେ ଜଣେ ପ୍ରଭୁଙ୍କ ଲୋକ ଚାହିଁଲେ ତାକୁ ବହୁତ ଆଗକୁ ନେଇଯିବ। ମୁଁ ଚାହିଁବି ତାକୁ ବହୁତ ଆଗକୁ ନେଇଯିବି। ଆଉ ଯଦି ମୁଁ ଲକ୍ଷ୍ୟ କଲି, ଟାର୍ଗେଟ କଲି, ଏକଦମ ସେ ଧୂଳିସାତ ହେଇଯିବ ସେ।
ବଡ଼ ସତର୍କ ହେଇକି ଗୋଟେ କାର୍ଯ୍ୟ କରିବା ଦରକାର। କ'ଣ ଲେଖା ହେଲାଣି ଦେଖନ୍ତୁ ଏଠି ବାକ୍ୟରୁ ଏଠି ମୁଁ କ'ଣ କହୁଛି। ଏବେରି 13 ପର୍ବର ତାର 17 ପଦ ପଢ଼ିଲି। ନେତାମାନେ ସେମାନଙ୍କର ବାଧ୍ୟ ହେଇକି ସେମାନଙ୍କର ବଶୀଭୂତ ହୁଅ, କାରଣ ସେମାନଙ୍କୁ କ'ଣ କରିବାକୁ କହୁଛି ନା ଆଉ ତୁମମାନଙ୍କର ଆତ୍ମା ସମ୍ବନ୍ଧରେ ସେମାନେ ପ୍ରହରୀ କର୍ମ କରନ୍ତି, ଆଉ ସେମାନଙ୍କୁ ନିକାଶ ଦେବାକୁ ହବ ତୁମ ବିଷୟରେ। ପୁଣି ସେମାନେ ଯେପରି ଦୁଃଖରେ କରିବେ ନାହିଁ, ଦୁଃଖରେ କଲେ ତୁମମାନଙ୍କର କିଛି ଲାଭ ନାହିଁ। ଇଲିଶାଙ୍କ ମନରେ ଦୁଃଖ ହେଲା ଗିଏଜି ତାଙ୍କ ପାଖରେ ଥାଇକି। ସେ କେବେ ଆଉ କେବେ କ'ଣ କ'ଣ କରିଥିବ ବୋଧେ, ଗୋଟିଏ ଛବି ଯେତେବେଳେ କରିଛି ଆଉ କେତେ ଆଗରୁ କରୁଥିବ ନା। ଏ ଲୋକଟା ମୋ ପାଖରେ କେମିତି କହୁଛି, ଭାବୁଛି ମୁଁ କିଛି ଜାଣିନି କହିକି। ସେ କହିଲେ ମୋର ଆତ୍ମା ତୁମ ସହିତ ଯାଇଥିଲା। ପ୍ରକୃତ ପ୍ରଭୁଙ୍କ ଲୋକମାନେ ହେଲେ ଜାଣିପାରିବେ, ପ୍ରଭୁ ସେମାନଙ୍କୁ ଜଣେଇ ଦେବେ କୌଣସି ପ୍ରକାରେ, ସେମାନେ ଜାଣିପାରିବେ। ସେ କହିଲେ ମୁଁ ସବୁ ବିଷୟ ଜାଣିଛି, ତମେ ସବୁ କ'ଣ କରିଛ। ତାପରେ ଗୋଟେ ସମୟ ଆସିଲା, ଆଉ ସେ ରହିପାରିଲେନି, କଣ୍ଟ୍ରୋଲ କରିପାରିଲେନି, କିମ୍ବା ପ୍ରଭୁଙ୍କ ଆତ୍ମା ଜାଗ୍ରତ କରିଥିବେ, ତାଙ୍କୁ ଅଭିଶାପ ଦେଇଦେଲେ। ସେ ତ କୁଷ୍ଠଗ୍ରସ୍ତ ହେଇଗଲା। ତାପରେ ଖାଲି ସେ ନାହିଁ, ତାଙ୍କର ବଂଶ ସାରା ଏଇଟା ଲାଗି ରହିବ, ତୁମର ବଂଶ ସାରା। ଏଡ଼େ ବଡ଼ ଅଭିଶାପ ନାହିଁ। ପ୍ରଭୁଙ୍କ ଲୋକମାନେ ଦୁଃଖରେ କାର୍ଯ୍ୟ କଲେ କେତେ ଖରାପ ବିଷୟ ହବ। ତେଣୁ ଆଉ ପ୍ରଭୁଙ୍କର ଧନ୍ୟବାଦ ହଉ ଯେ ଅନେକ ସମୟରେ ଅନେକଙ୍କ ପ୍ରତି ମୋ ମନରେ ମଧ୍ୟ ଦୁଃଖ ଥାଏ। ଆପଣଙ୍କ ପ୍ରତି ହେଲେ କିଛି ଭଲ ହବ ନାହିଁ। ଯଦି ଆପଣ ଭାବୁଛନ୍ତି ଆପଣଙ୍କର କିଛି ଧର୍ମକର୍ମ ଅଛି, ଧାର୍ମିକତା ଅଛି ପ୍ରଭୁଙ୍କ ରାଜ୍ୟ ପାଇଁ, ଆପଣ ତୁଳନା କରିପାରିବେନି ମୋ ଠାରେ କ'ଣ ଅଛି। ମୁଁ ଚାକିରି କରିକି ରିଟାୟାରମେଣ୍ଟ କରିକି ମୁଁ ପ୍ରଭୁଙ୍କ କାମ କରୁନାହିଁ। ଘର ଦ୍ୱାର ସବୁ ବନେଇକି ବଡ଼ ସଂସ୍ଥା କରିକି ମୁଁ କରୁନାହିଁ। ମୁଁ ଯେଉଁ ତାଡ଼ନା ଭିତରେ ଯାଇଛି, ଆପଣମାନେ କିଛି ସେସବୁ ଭିତରେ ଯାଇନା। ଗୋଟିଏ ଲୋକ ଯୌବନ କାଳରୁ କରିନାହାନ୍ତି ଆପଣମାନେ। ଗିର୍ଜା ପ୍ରାର୍ଥନା ଟିକେ କରୁଛନ୍ତି ନା, ଆଉ କ'ଣ? ଆତ୍ମା ଲାଭ କରି ମଣ୍ଡଳୀ କରିବା, ଏତେ ସମୟ ଧରି ସେ ଗୋଟେ ତିଷ୍ଠିକି ରଖିବା। ଟଙ୍କା ପଇସା ଯାହା ହେଲେ ବ୍ୟାଙ୍କରେ ରଖୁଥିବେ, ଆପଣ ସଞ୍ଚୟ କରୁଥିବେ ଆପଣ ପୁଅ ଝିଅ ଭବିଷ୍ୟତ ପାଇଁ। ମୋର ପ୍ରଥମ ସଞ୍ଚୟ ସେ ବାଳକମାନଙ୍କ ପ୍ରଚାର, ମାନେ 40 ବର୍ଷର ଉର୍ଦ୍ଧ୍ୱ ସମୟ ମୁଁ ଧରିକି ରଖିଛି ସେମାନଙ୍କୁ। କୌଣସି ସଂସ୍ଥା ମୋତେ ସାହାଯ୍ୟ କରେ, ମୁଁ ଯାହା ପାଏ ଦଶମାଂଶ ଦେବା କଷ୍ଟକର ଆପଣମାନଙ୍କ ହେଇପାରେ, ଆଉ କିଛି କଷ୍ଟକର ହେଇପାରେ। ମୋର ଗର୍ବ ନିମନ୍ତେ ମୁଁ କହୁନାହିଁ, ଯେପରି ଆପଣମାନେ ଜାଣିବେ ଶିଖିବେ, ସେଥିପାଇଁ ମୁଁ ଦଶମାଂଶରେ ନାହିଁ, ମିନିମମ୍ 20%ରୁ ମୁଁ ଷ୍ଟାର୍ଟ କରେ। ଦାନ ଦଶମାଂଶ ଲୋକ ଦିଅନ୍ତି ତ, ଯଦି କେହି 10,000 ଦେଲା ତାର 20% ହେଲା 2,000 ନାହିଁ, ତାର ପ୍ଲସ୍ କରି କରି ମୁଁ ଆଗକୁ ଗଲିଣି 25, ଆଉ ବେଳେବେଳେ ତାଠୁ ଅଧିକ ମଧ୍ୟ ସେମିତିକି ରଖେ, ଯଦ୍ୱାରା ମୋ ପାଇଁ ଆଉ ଚିନ୍ତା ହଉନାହିଁ। ଏ ପଇସା ସବୁ ମୁଁ ରଖିବା। ଦଶମାଂଶ ପ୍ରଭୁ କହିଛନ୍ତି, ଦଶମାଂଶ ଦେଲେ ତ କାମ ତୁଟେ ନା, କାହିଁକି ମୁଁ ସେଇଠି ତାକୁ 20, 25 ଆଉ କ'ଣ କ'ଣ କରିକି ମୁଁ ଯିବି? ମୁଁ ତ ସ୍ୱାଧୀନ ପ୍ରଭୁ କାର୍ଯ୍ୟ, ବ୍ୟାଙ୍କରେ ମୋର ପଇସା ରହିପାରିଥାନ୍ତି। ଏଇଟା ମୋ ପାଇଁ ପ୍ରତି 6 ମାସରେ ଥରେ ଯାଉଛି, ସବୁ ବୁଲି କରିକି, ସବୁ ଘର ଦ୍ୱାର କୌଣସି ପ୍ରକାର ଚିନ୍ତା ନ ରଖି। ପିଲାଟି ଛୋଟ ଥିବା ସମୟରେ ତାମାନେ ଜୀବନ ସଂଗ୍ରାମ ନେଲେ ମଧ୍ୟ ମୁଁ ଯାଇଛି, ଯାଇପାରିବିନି ଏସବୁ ଭିତରେ। କଡ଼ାକଡ଼ି ଭାବରେ ପ୍ରେରିତ ଶିକ୍ଷା ମାନିକି ଚାଲୁଛି, ସେ ଅନୁସାରେ ମୁଁ କାର୍ଯ୍ୟ କରୁଛି। ଯଥେଷ୍ଟ ପରିଶ୍ରମ କରି ଉପବାସ ପ୍ରାର୍ଥନା ସହିତ ଆତ୍ମାଙ୍କ ଦାନ ଗୁଡ଼ାକ ଶକ୍ତି ସମସ୍ତ ପ୍ରାପ୍ତ ହୋଇକି ନାନା ଆଶ୍ଚର୍ଯ୍ୟକର୍ମ ଭିତରେ ମୁଁ କାର୍ଯ୍ୟ କରୁଛି। ତେଣୁ ଏପରି ଲୋକମାନେ ଯଦି ମନରେ ଦୁଃଖ ଆସିବ, କିଛି ଲାଭ ହବନି, ଆପଣଙ୍କର ଲାଭ ହବ ନାହିଁ କିଛି। ବହୁତ ଲୋକ କ୍ଷତିରେ ପଡ଼ିଛନ୍ତି, ଆପଣ କ୍ଷତିରେ ପଡ଼ିବେ। ଆଉ କେବେ ବି ଚିନ୍ତା କରିବେନି ଯେ ସେ ଲୋକ ପରି ମୁଁ ହେଇଯିବି, ତାହେଲେ କେବେ କେବେ ସ୍ୱପ୍ନରେ ନିଅନ୍ତୁ ନାହିଁ ସେଇଟା। ପ୍ରଭୁ ଆପଣଙ୍କୁ ଯେଉଁ ଆହ୍ୱାନ ଦେଇଥିବେ, ଯଦି ଜାଣିପାରୁଛନ୍ତି ଜାଣିବା ପାଇଁ ଚେଷ୍ଟା କରନ୍ତୁ, ସେ ଅନୁସାରେ କାର୍ଯ୍ୟ କରନ୍ତୁ। କ'ଣ କରିବେ? ସେ ଲୋକମାନଙ୍କର କ'ଣ କରିବେ? ସେମାନେ ଆପଣଙ୍କ ପାଇଁ ପ୍ରହରୀ, ଆଉ ସେମାନେ କର୍ମ କରନ୍ତି ଆପଣଙ୍କ ଆତ୍ମା ସମ୍ବନ୍ଧରେ। ସେମାନଙ୍କୁ ଆପଣଙ୍କ ବିଷୟରେ ହିସାବ ଦେବାକୁ ପଡ଼ିବ, ନିକାଶ ନେବେ। ପ୍ରଭୁ ନିକାଶ ଦେବାକୁ ପଡ଼ିବ। କ'ଣ କରିବେ? ସେମାନଙ୍କର ବାଧ୍ୟ ହୋଇ ସେମାନଙ୍କର ବଶୀଭୂତ ହୁଅ, ସବମିଟ୍ କର ତାଙ୍କ ପାଖରେ ନିଜକୁ, ବିବାଦ କର ନାହିଁ, ଦାମ୍ଭିକ ହବନି ତାଙ୍କ ସାମ୍ନାରେ, ବାଧ୍ୟ ହୋଇ ବଶୀଭୂତ ହୁଅ। ତୁମ ଆତ୍ମା ବିଷୟରେ ସେମାନେ ନିକାଶ ନିଅନ୍ତି। ଯେମିତି ଯେଉଁମାନେ ସବୁ ମୋର ସାଙ୍ଗରେ ଅଛନ୍ତି ମଣ୍ଡଳୀ, କି କଟକ ଆମମାନଙ୍କର ମଣ୍ଡଳୀ ସମୟରେ ପ୍ରତ୍ୟେକ ଦିନ ସେମାନଙ୍କ ପାଇଁ ପ୍ରାର୍ଥନା କରେ। ସେମାନଙ୍କ ଭିତରୁ ସେମାନଙ୍କର ପରିବାର ପାଇଁ, ତାଙ୍କ ପରିବାର ସହିତ ମୋର ସମ୍ପର୍କ ନାହିଁ କିଛି, ମାତ୍ର ମୁଁ କାହିଁ କରେ? ଆରେ ଆଙ୍କର ତାଙ୍କ ପରିବାର ଯଦି ଦୁଃଖ ହବ, ଏ ଦୁଃଖ ପାଇବ, ଏ ଦୁଃଖ ପାଇଲେ ମୁଁ ଖୁସି ହେଇପାରିବି କି?
ତ ମୋ ସହିତ ଲାଗିଛି ନା, ସେ ଦୁଃଖ ପାଇଲେ କେମିତି ହବ? ସେମାନେ ଯଦି ରକ୍ଷା ନ ପାଇବେ କେମିତି ହବ? ତେଣୁ ଯଦି କେହି ଗୋଟେ ଲୋକ ମୋ ପାଖରେ ଯଦି ତାଙ୍କ ପରିବାର କେହି ନାହାନ୍ତି, ତାରି ହେତୁରୁ ତାଙ୍କର ପରିବାର ସମସ୍ତଙ୍କ ପାଇଁ ପ୍ରାର୍ଥନା କରିବେ। ସବୁଦିନ ଜଣେ ପ୍ରଭୁଙ୍କ ଲୋକ ଯଦି ପ୍ରାର୍ଥନା କରିବ, ସବୁଦିନ ସେଟା କେବେ ବୃଥା ହବ ନାହିଁ। ପ୍ରଭୁ ତାଙ୍କ ହେତୁ ତାଙ୍କର ପରିବାର, ତାଙ୍କ ଲୋକମାନଙ୍କୁ ଦୟା କର। ସେମାନେ ତୁମକୁ ଚିହ୍ନନ୍ତୁ, ଜାଣନ୍ତୁ, ପରିଚୟ ପାଆନ୍ତୁ, ପରିତ୍ରାଣ ପାଆନ୍ତୁ ଇତ୍ୟାଦି। ଆଉ ଆମକୁ ବିଭିନ୍ନ ସମସ୍ୟାରୁ ମୁକ୍ତ କର। ଏ ମୋର ବ୍ୟକ୍ତିଗତ ପ୍ରାର୍ଥନା ସମର୍ଥ କେହି ଦେଖୁନାହାନ୍ତି ନା, ମୁଁ ସେଟା କରେ। ନହେଲେ ମୋ ବିବେକ ମୋତେ ଆଘାତ ଦେବ। କାହିଁ ସେମାନେ ପ୍ରାର୍ଥନା କଲ ନା? ମୋତେ ବିବେକ ଆଘାତ ଦେଇପାରିବ ନାହିଁ। ମୁଁ ତ କରେ ସବୁବେଳେ, ନ କଲେ ସିନା ବିବେକ ଆଘାତ ଦେବ। ପ୍ରଭୁ ମୋତେ କଥା କହିବେ, ଧରିବେ, ମୁଁ ତ କରେ ସବୁବେଳେ ନା, ଉଦ୍ୟୋଗୀ ମୁଁ ସେଥିପାଇଁ। ବର୍ଷ ଧରିକି ପ୍ରତ୍ୟେକ ଦିନ ଗୋଟେ ଦିନ ସେଥିରେ ମୁଁ ଅଣା ପଡ଼ିନଥାଏ। ପ୍ରଭୁଙ୍କର ଧନ୍ୟବାଦ। ଏପରି ଭାବରେ କାର୍ଯ୍ୟ ତ କରିବାକୁ ହୁଏ। ଦୁଃଖରେ କଲେ କିଛି ଲାଭ ନାହିଁ। କେତେବେଳେ ପ୍ରଭୁଙ୍କ ଲୋକମାନଙ୍କ ଭିତରେ ଦୁଃଖ ଆସିବ, ଆଉ ସେ ଦୁଃଖ ଆସିଲେ କେମିତି ହୁଏ? ସାମୁଏଲ ଭବିଷ୍ୟତ ବକ୍ତାଙ୍କ ମନରେ ମଧ୍ୟ ସାଉଲ ରାଜାଙ୍କ ଦୁଃଖ ହେଲା। ସେ ତାଙ୍କୁ ଅଭିଷେକ ଦେଲେ, କଥା କହିଲେ, ରାଜା ହବ, ସବୁ। ମାତ୍ର ଗୋଟିଏ ପରେ ଗୋଟେ କଥା କହିଲା ବେଳକୁ ସେ କଥା ମାନିଲେ ନାହିଁ। ତାଙ୍କ ମନରେ ଦୁଃଖ ଆସିଲା। ଶେଷରେ ସେ କହିବାକୁ ବାଧ୍ୟ ହେଲେ। ପ୍ରଭୁ ତାଙ୍କୁ କହିଲେ, ସେତେବେଳେ ବି କହିନଥାନ୍ତେ ବୋଧେ, ପ୍ରଭୁ କହିଲା ପରେ କହିବାକୁ ବାଧ୍ୟ ହେଲେ। ସେ ପରମେଶ୍ୱର ତୁମକୁ ଅଗ୍ରାହୀ କରିଛନ୍ତି, ରାଜ୍ୟ ଗଲା ତମଠାରୁ। ଆଉ ଅନୁତାପ କରିବା, ମନ ପରିବର୍ତ୍ତନ କରିବାର ଗୋଟେ ସମୟ ଅଛି, ଲିମିଟ ଅଛି। ମନେ ରଖନ୍ତୁ, ଲିମିଟ କ୍ରସ୍ କରିଗଲା ପରେ ଆଉ କ୍ଷମା ମିଳିବ ନାହିଁ। ଆପଣ କରିପାରିବେନି ପ୍ରାର୍ଥନା କଲେ ସେ ପ୍ରାର୍ଥନାର ମୂଲ୍ୟ ନାହିଁ। ସେ ଲିମିଟ କ୍ରସ୍ କରିଗଲେ ଏ ସାଉଲ ଗୋଟିଏ ପରେ ଗୋଟିଏ ଆଜ୍ଞା ଲଙ୍ଘନ କରି। ସେଠୁ କ'ଣ ହେଲା? ଯେତେବେଳେ ଆଉ ସାଉଲ ଠାରୁ ସାମୁଏଲ ଭବିଷ୍ୟତ ବକ୍ତା ଚାଲି ଯାଉଛନ୍ତି, ଲୁଗା ଧରି ଟାଣିଲେ। କ'ଣ ହେଲା? ଲୁଗା ଚିରିଗଲା। ସେତେବେଳେ ସାମୁଏଲ ଭବିଷ୍ୟତ ବକ୍ତା କହିଲେ, ଦେଖ ଏଇଟା ଗୋଟେ ଚିହ୍ନ, ଯେମିତି ଲୁଗା ଚିରିଲା ମୋର, ପରମେଶ୍ୱର ତୁମଠାରୁ ରାଜ୍ୟ ଚିରି ନେଇଛନ୍ତି। ଆଉ କେବେ ସେ ଫେରିଲେ? ଅନୁତାପ କରିଛନ୍ତି। ଦାଉଦଙ୍କ ଆଗରେ ବି କହିଛନ୍ତି, ତୁମେ ମୋ ଠାରୁ ଅଧିକ ଧାର୍ମିକ ଇତ୍ୟାଦି ସବୁ କହି ସେ କରିଛନ୍ତି। ମୁଁ ପାପ କଲି, ସେ ସ୍ୱୀକାର କଲେ ଫାଇନାଲି। ଆଗରୁ ତ କରୁନଥିଲେ, ଫାଇନାଲି ସେ ସାମୁଏଲଙ୍କ ସମ୍ମୁଖରେ, ଭବିଷ୍ୟତ ବକ୍ତାଙ୍କ ସମ୍ମୁଖରେ ମୁଁ ପାପ କରିଛି, ଗ୍ରହଣ ହେଲା। ତେଣୁ ମୁଁ କହିଲି ଲିମିଟ କେବେ କ୍ରସ୍ କରିବେ ନାହିଁ। ତାପରେ ଆଉ କିଛି ନାହିଁ ଆପଣଙ୍କ ପାଇଁ। ଅଗ୍ରାହୀ ହୋଇଗଲେ। ଏତେ ଜଣେ ବିଶିଷ୍ଟ ମହାନ ଲୋକ, ତାଙ୍କ ଜାଗାରେ ଅଲଗା ଜଣେ ଉଠି ପ୍ରଭୁଙ୍କର କାର୍ଯ୍ୟ କେବେ ବନ୍ଦ ହେବ ନାହିଁ। ସେଥିପାଇଁ ଆମକୁ ବଡ଼ ସାବଧାନ ହେବାକୁ। ପ୍ରଭୁଙ୍କ ଲୋକ ଦୁଃଖରେ କାର୍ଯ୍ୟ କଲେ ତୁମର ଲାଭ ନାହିଁ। କିଛି ଦିନ ହେଲା ମୋ ଝିଅ ମିଲିର ବହୁତ ଅସୁସ୍ଥତା। ବିଶେଷ କଥା କାହିଁକି ମୁଁ ଏଇଟା କହୁଛି, ଏସବୁ ବ୍ୟାକଗ୍ରାଉଣ୍ଡରେ କହିଲି। ମୁଁ ଏବେ ପ୍ରକୃତ କଥାଟା କହୁଛି, ଶୁଣ। ମୋ ଝିଅ ମିଲି ବହୁତ ଅସୁସ୍ଥ ହେଇଗଲା। ପେଟ ବହୁତ କଷ୍ଟ ହେଇକି ଦେଲି। ଯେଉଁ ପର୍ଯ୍ୟନ୍ତ ଆମ ସାଙ୍ଗେ ସେ ବିବାହ କରିନଥିଲା, ମୁଁ କଡ଼ାକଡ଼ି ଭାବରେ ଏମାନଙ୍କୁ ନଉଥିଲି ଯେ କେହି ଔଷଧ ଖାଇବେ ନାହିଁ। ଷ୍ଟ୍ରିକ୍ଟଲି ତାଙ୍କ ପ୍ରାଣ ଯାଉଛି ପଛରେ ଔଷଧ ଖାଇବେ ନାହିଁ। ମୁଁ ନାହିଁ କଟକରେ ବାହାରେ କାର୍ଯ୍ୟ କରୁଛି, ତାଙ୍କର ପ୍ରାଣ ଯାଉଛି, କିନ୍ତୁ ଡକ୍ଟର ଆସିନାହାନ୍ତି। ମେଡିସିନ ଦିଆହେଇନି, ଟାବଲେଟ୍ ଦିଆହେଇନି, କୋଉଠି ଡକ୍ଟରଙ୍କ ପାଖକୁ ନିଆ ହେଇନି। ଏମିତି ଭାବରେ ଆମେ ବଢିଛୁ। ଆଜି ପର୍ଯ୍ୟନ୍ତ ପ୍ରଭୁଙ୍କର ସେବାରେ ଆମେ ଆସିଛୁ। ଏତେ କଠିନ ନିୟମ ଭିତରେ ଭାବି ଦେଖନ୍ତୁ ତ, ଆଉ କେମିତି ତାହେଲେ ଆମେ ଚାଲିଛୁ। ପିଲାମାନେ ଅସୁସ୍ଥ, ତାଙ୍କ ପ୍ରାଣ ଚାଲି ଯାଉଛି, ସେମାନଙ୍କୁ ଔଷଧ ଦିଆ ହେଉନାହିଁ। କେମିତି ରଖାଇଛୁ, କେମିତି ଭାବରେ ପ୍ରଭୁ ଆମମାନଙ୍କୁ ନେଇଛନ୍ତି। ଆମ ଧର୍ମ ଜୀବନକୁ ଆମେ କେମିତି ରଖିଛୁ। ସେଇ ବାଟରେ ପ୍ରାଣ ଯାଇଥାନ୍ତା କେତେ ନା କେତେ ଥର, କିଛି କରାହେଇନି ଏମାନଙ୍କ ପାଇଁ। ଆଉ ପ୍ରଭୁଙ୍କର ଧନ୍ୟବାଦ। ହଉ, ଯେତେବେଳେ ପ୍ରଭୁ ତାକୁ ସେ ଛୋଟ ସମୟରେ ପେଟର କଷ୍ଟ ଉପଜି ସ୍ୱୟଂ ଦର୍ଶନ ଦେଇ ତାକୁ ଛୁଇଁ କଲେ, ଝିଅ ତ ପେଟର କଷ୍ଟ ଚାଲିଗଲା। ସେ ରୋଜାଲିନ୍ ବି ପ୍ରାର୍ଥନା କରୁଥିଲା। ସେଦିନ ଏ ପର୍ଯ୍ୟନ୍ତ ନାହିଁ। ଏବେ ନିକଟରେ ତାର ସେମିତି କଷ୍ଟ ଟିକେ ଆରମ୍ଭ, ଆଉ ସିଭିୟର ଗ୍ୟାଷ୍ଟ୍ରିକ୍ ନା କ'ଣ ଗ୍ୟାଷ୍ଟ୍ରାଇଟିସ୍ ଏଇଟା କହିକି ସାରା କ'ଣ ସବୁ ବିବାହ କଲା ପରେ ଆମ କବ୍ଜାରେ ତ ନାହିଁ। ଆଉ ସେମାନେ ତାଙ୍କର ମେଡିସିନ ୟୁଜ୍ କରୁଛନ୍ତି। କ'ଣ କରିବା, ସେ ତାର ସ୍ୱାମୀ ତାଙ୍କର ଶସ୍ତ୍ରକରେ ଏସବୁରେ ଭିତରେ। ଆଉ ତଥାପି ମୁଁ ଜାଣେ, ଆଉ ଛୋଟ ସମୟରୁ ମଧ୍ୟ ମିଲି ସେ ଟିକେ ଜାଗତିକ ମନ। ଭଲ ଖାଇବ, ଭଲ ପିନ୍ଧିବ, ଆଉ ଭଲ ତାର ମେଣ୍ଟେନାନ୍ସ, କେହି ଯେମିତି ତାକୁ ତୁଚ୍ଛ କରିବ ନାହିଁ। ଏମିତି ଭାବରେ କ୍ରାଇଷ୍ଟ କଲେଜରେ ଭାଇ ଭଉଣୀ ପଢ଼ିବାକୁ ଲାଗିଲେ। ଆସିକି ଦିନେ ମୋତେ କୁଣ୍ଢେଇକି ଧରିକି କହିଲା, ଡାଡି ମୁଁ ଗୋଟିଏ ବିଷୟ ତମକୁ ମାଗିବି, ଆଉ ଜୀବନରେ କେବେ ମାଗିବି ନାହିଁ, କିଛି ମାଗିବି ନାହିଁ।
कौन मत गोटे स्कूटी कर दियो देखिली तार मु किसी पैसा तो अच्छी मो पाखे मुझे यहाँ तो केवल मुझे रखी थी भाई जाले पुओ पिलाटा ता कथा आम बुझा तू झील पिलाटा मु तो रखी थी तू जदि कहूचु आउ से बुझा को नाराज मुझे किसी तुमको मागिनी ये गोटे मत कर दियो सेटा से कथा रखिला मो ठार आज जाए से किसी मागुनी बाहर समय किसी नथिले भी से पदे मुख खोली कही ना एमती कि सेमती कर मु बाध्य से स्कूटी करदे स्कूटी पे आड़ा को री रेजिस्ट्रेशन कर तार गोटे स्मरण स्मृति से रखी एपर्यंत से स्कूटी बेले बेले से आसले से व्यवहार कर घर को मुझे इच्छा कले तू नहीं जा घर जगह भी ना से गाड़ी इत्यादि सब रखापी मुझे इच्छा कले तू नहीं जा से नौनी भी तो अच्छी सब तेरे एमती भाव तार सब मोबाइल जो आरंभ होगा मुझे गोटे आनी भाई भौणी दुई जन व्यवहार कर सी देलानी खाली निजर करनेला से कम कला खाली से निजे व्यवहार कर ठीक अच्छे रह ताकू भी मुझे अलग करके देली तेणु सब विषय से सब ओल अफ हाँपाई कई जमी तुच्छ करने एमती टे जागतिक मना है कि से थाए हेले भी आत्मिक विषय भल विषय ता पाखे थी सुंदर स्वप्न दर्शन रे प्रभु कथा कहते इत्यादि आ सब करी बाहा तार हो गला आम पूरा कंट्रोल तो से रही भी पारला नहीं तापरे मु ता प्रति असंतुष्ट होबा को लागिली मो मन रे दुख आसिला जेमति केते कंग प्रति मो खोला खोली झियल मध्य मंडली सम्मुख में मु प्रकाश कर दी कौन तार गिरजा आसबार रविवार दिन बहुत लेट रे से आस समस्त आसी सारा पर से आस प्राय यही टाइप अनेक थर ता कहली व्यक्तिगत भाव में कहली गिरजार कहली तो सप्ताह थरे आसुच तो अनेक दिन अवश्य चाकरी को से जाऊँगी सप्ताह थरे आसवा समय ठीक समय आसपारे कहीं केते कौन कहे ना से कहे एमती सेमती शशुर बाध्य करती जलखिया करके न करी से क्या छाड़िया को चाहती ना आउ से जाकि लेट करके आनती इत्यादि सब सेटा तू कहीदे पार ना आम सप्ताह थरे जाऊँ मो गोटे पास्टर झील समस्ते जाऊँगी पहुँचिक आम शेष जाटा कौन भल विषय जदि जलखिया आन आगु आनिक दियो ना आम बनवा ना रास्तार में कौटे खाईदेव ना आउ कौन किसी हो कि गिरजा आम जो सप्ताह थरे जाऊँ ये कथा कही पार था से तू टे जोर कहूनु तू टे हाँ सबुदिन एकदम भोर उठिकी से स्कूल सबको से जाऊँ रविवार दिन गोटे छुट्टी दिन भाया आगे शोक रोचे कौन कर गिरजार मु अनुयोग कर कही केमती विलम्ब कर जो मैंने जिते जन सेपरी कहते से भर मो झीटा मुख्य भाव मो टार्गेट रे थाए व्यक्तिगत भाव में केते कथा कही बोले आद्य प्रेम स्थिर रहा हम माँ दिने दिने प्रभु धरवे देख मत ठीक लगुना तोर स्पिरिचुअल लाइफटा गोटे मन मन रख टे केते थर मुझे अनुयोग कही आउ चुप है शुणे नीरव है शुणे आम प्रति भल कर्तव्य करे केवे विभिन्न समय आसो मत आरोजन ड्रेस इत्यादि सबुड़ाक लुगा फुगा से दब खाଇବା पीबार भल जिन गुड़ा के जाए भल खाଇବା पीवा जिन सब आनी इत्यादि विभिन्न प्रकार कर्तव्य गुड़ाक करे तेरे एमती मो मन कंटिन्यूस दुख रहा तार ये समस्या देखा थर मुझे जो असुस्थ थी दुर्बल थी से मध्यरात्रि समय प्राय जो से एकदम अत्यधिक सांघातिक माँ पु चलीगले मो जीवार संभव ना से प्रार्थना कर मुझे कहूँ ये सब ट्रिटमेंट कहते आस्ते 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 ठीक है तापर एबे पुणी किसी दिन है तार आरंभ हो सामान कष्ट सामान रकम कि आए तार भोर समय दिने दु तीन चार दिन तले फोन ना मो नाती फोन करी मामा देह बहुत खराब अजा एमती हो उठी पारना ना से ना बहुत कष्ट हो पेटरे पिठे ये सब कही आउ से दिन मैंने माँ पु चलीगले सका गिरजार रही ना मत कहले जीवाई मुझे केमती करी आउ गिजा कौन मुझे कबाड़ खला करके जी कि जो मैंने आसिक गिजा से गिजा कलापर कले गला बेले कौन ताला पकई ताला से जी कबाटा सेमती लगे देकी जी चाबी पाखे रौटी की जीवा को कौन एटा प्रोब्लेम हो ना तो तुम पुणी प्रभु सेवा अच्छी कार्य अच्छी अनेक किसी कार्य नहीं सेटा को मत करने को हम तुम जाए संभाल मुझे गिजा सरला मुझे
ଇତ୍ୟାଦି ସେମାନେ ଗଲେ, ମୁଁ ପରେ ବି ଗଲି। ତାର ଚାଲିଛି ବିଭିନ୍ନ ପ୍ରକାର କ୍ରିଟିକାଲ ତାର ବିଷୟଟା ଦେଖାଯାଉ। ପୁରା ନର୍ମାଲ ଥିଲା, ଭଲ ଥିଲା, ସ୍କୁଟି ଫୁଟି ନେଇ ସ୍କୁଲ ଯାଉଛି ଆସୁଛି, ଆଡ଼େ ମଧ୍ୟ ଅଛି ସବୁ। ହଠାତ୍ କିଛି ବଦଳି ଯାଏ। ଏଇଟା ତ ହୁଏ ହଠାତ୍ ଉତ୍ପନ୍ନ ଆଶଙ୍କା ବୋଲି ଲେଖା ହଉଛି। ବା ଦୁଷ୍ଟ ମାନଙ୍କୁ ଉପସ୍ଥିତ ବିନାଶ ଭୟ କରେ ସଦାପ୍ରଭୁ ତୁମର ବିଶ୍ୱାସ ଭୂମି ହେବେ। ହଠାତ୍ ସୃଷ୍ଟି ହେବ, ହଠାତ୍ ସେମିତି ହେଇଛି। ସକାଳେ ମୋ ନାତି ଫୋନ କଲା କହୁଛି ମାମାଙ୍କ ତ ବହୁତ ଖରାପ ଅଜା, ଆଉ ଏମିତି ଆସ ତାଙ୍କ ପାଇଁ ପ୍ରାର୍ଥନା କରିବ। ସେ କଥା ବି କହିପାରିନି, ଅତ୍ୟଧିକ କଷ୍ଟ। 4 ଦିନ ଟ୍ରିଟମେଣ୍ଟ ଏସବୁ ଗୋଟେ ପେଲେ ଟେଷ୍ଟ କରୁଛନ୍ତି, କ୍ରିଟିକାଲ ଜିନିଷଟା ସବୁ ଦେଖାଯାଉଛି। କ'ଣ କରିବି ମୁଁ ଜାଣିପାରୁଛି, ବୁଝିପାରୁଛି। ତାପରେ ଝିଅ କିନ୍ତୁ ମୋ ମନରେ ଦୁଃଖ ହେଉଛି ଏଇଥିପାଇଁ, ନେଗ୍ଲେକ୍ଟ କରୁଛି। ସେ ଗିର୍ଜା ଆସିବାରେ ନେଗ୍ଲେକ୍ଟ କରୁଛି, ଆଉ ଲେଟ୍ କରିକି ସେ ଆସୁଛି। ଦେଖନ୍ତୁ କେତେ ବଡ଼ ପ୍ରୋବ୍ଲେମ୍ ତା ଭିତରକୁ ଆସିଲା। ତାପରେ କାଲି ପୁଣି କ'ଣ କରିବି ନା, ପାହାଚ ବାରମ୍ବାର ଚଢ଼ିଲେ ବୋଲିଲେ ମୋତେ ଟିକେ ଠିକ୍ ଲାଗୁନି, ତାଙ୍କର ବି ତ ଉପରକୁ ଯିବାକୁ ହେବ। ତଥାପି ସନ୍ଧ୍ୟାରେ ଭାବିଲି ମୁଁ ଯିବି, ଏମାନେ ମଧ୍ୟ ଯିବା ପାଇଁ ଚାହିଁଲେ। ଆମମାନେ ସବୁ ଗଲୁ, ବସିଲୁ। ସେମାନେ 3 ଜଣ, ସ୍ୱାମୀ ସ୍ତ୍ରୀ, ମୋ ନାତି 3 ଜଣ, ତା ଶ୍ୱଶୁର ବି, ଅନ୍ୟମାନେ ସବୁ ନମସ୍କାର କଲେ। ଆସି ତା ଶ୍ୱଶୁର ସବୁ ବସିଛନ୍ତି, କରିଛନ୍ତି। ପ୍ରାର୍ଥନା ହେଲା, ଆଉ ଭଲ ଭାବରେ ଗୋଟେ ସୁନ୍ଦର ଗୋଟେ ପରିବେଶ। ଆମେ 3 ଜଣ ସବୁ ମିଶିକି ଭଲ ପରିବେଶ, ମୋ ସାକ୍ଷ୍ୟ ବାକ୍ୟ ଦ୍ୱାରା କହି କରିକି କିଛି ସମୟ ଗଲି। ତା ଭିତରେ ମଧ୍ୟ ତାକୁ ବୁଝିବା ପାଇଁ ଦେଲି। ପ୍ରଭୁଠାରେ ସମର୍ପଣ କରିବାକୁ ହେବ, ମନେ ପକେଇବାକୁ ପ୍ରଭୁ କ'ଣ କରିଛନ୍ତି ଆମ ପାଇଁ। ଏ ଛୋଟ ସମୟରେ କେମିତି ପ୍ରଭୁ ଯୀଶୁ ଦର୍ଶନ ଦେଇ ତା ପେଟ ଛୁଇଁ ତାକୁ ଭଲ କରିଥିଲେ। ତା ଶ୍ୱଶୁର ସମସ୍ତଙ୍କ ଉପସ୍ଥିତ ମୁଁ ସେ କହିଲି, ସେ ପ୍ରଭୁ କ'ଣ ଆଜି କାର୍ଯ୍ୟ କରିପାରିବେ ନାହିଁ? ସେ ବିଶ୍ୱାସ ଦରକାର, ପ୍ରଭୁ ପ୍ରତି ସେ ପ୍ରେମ ଦରକାର। ପ୍ରଭୁଙ୍କୁ ପ୍ରେମ ନ କଲେ ସେ ଶାପଗ୍ରସ୍ତ ହେବ ବୋଲି ବାଇବେଲରେ ଲେଖା ହେଇଛି କରନ୍ତୀୟ ପୁସ୍ତକରେ। ଯଦି କେହି ପ୍ରଭୁଙ୍କୁ ପ୍ରେମ ନ କରେ ତେବେ ସେ ଶାପଗ୍ରସ୍ତ ହଉ। ପ୍ରଥମ କରନ୍ତୀୟ 16 ପର୍ବ 22 ପଦରେ ଆଉ ସେ କଥା ଲେଖା ହେଉଛି, ଯଦି କେହି ପ୍ରଭୁଙ୍କୁ ପ୍ରେମ ନ କରେ ତେବେ ସେ ଶାପଗ୍ରସ୍ତ ହଉ। ପ୍ରଥମ କରନ୍ତୀୟ 16 ପର୍ବର 22 ପଦରେ, ଯଦି କେହି ପ୍ରଭୁଙ୍କୁ ପ୍ରେମ ନ କରେ ତେବେ ସେ ଶାପଗ୍ରସ୍ତ ହେଉ। ପ୍ରଭୁଙ୍କୁ ପ୍ରେମ ନ କଲେ ଶାପଗ୍ରସ୍ତ ହେଉ। ତେଣୁ এই ବାକ୍ୟ ଗୁଡ଼ାକ ଅନ୍ୟତମ ଗୋଟେ ଗୋଟେ ସମୟରେ ଆମେ ଯେଉଁ ବାଟରେ ଚାଲିଛୁ, ଯେଉଁ ଶିକ୍ଷା ପାଇଛୁ, ଯେଉଁ ବାକ୍ୟ ଶୁଣିଛୁ, ସେଇ ଅନୁସାରେ ଆମକୁ ଚାଲିବାକୁ ହବ, ନହେଲେ ହବ ନାହିଁ। ସବୁବେଳେ ଶୁଣୁଥିବା ଅନ୍ୟ ଯାଗତିକ କଥା ଭଳିଆ ପ୍ରଭୁଙ୍କ ବାକ୍ୟ ସେମିତି ଶୁଣି ହବନି। ଶୁଣୁଛୁ ମାନେ ତା କରିବାକୁ ହବ। ଯଦି କରିପାରୁନୁ ନ ଶୁଣିବାଟା ଭଲ, ନହେଲେ ତ ବହୁତ ଦଣ୍ଡ ପାଇବ। ନ ଶୁଣିବାଟା ଠିକ୍ ନା କ'ଣ ସେଇଟା ବି ନିଜେ ଚିନ୍ତା କରିବାକୁ ହବ। ପ୍ରଭୁ ବାକ୍ୟ ଅନୁସାରେ ଆଉ କ'ଣଟା ଶୁଣିବା? ଈଶ୍ୱରଙ୍କର ମୁଖାପେକ୍ଷା ନାହିଁ। ଏସବୁ କଥା କହିଲି। ତେଣୁ ଖାଲି ପ୍ରାର୍ଥନା କଲେ ହବ ନାହିଁ। ଯଦି ତା ଶ୍ୱଶୁର ବି ଥାନ୍ତି ତ ଯାହାହେଲେ ତାଙ୍କର ମୋ ପ୍ରତି ବହୁତ, ମୋ ପ୍ରାର୍ଥନା ତାଙ୍କର ବହୁତ ବିଶ୍ୱାସ ଆସିଯାଇଛି। ମୋ ଝିଅ କହୁଥାଏ ଡାଡି, ଆଉ ତମେ ଯେତେବେଳେ ଆସିଲ ତାଙ୍କ ସାନ ପୁଅର ପୁଅ ଆଉ ସ୍ତ୍ରୀ ତାଙ୍କ ଦେହ ଖରାପ ଥିଲା, ସେମାନେ ସେ ପ୍ରାର୍ଥନା କଲା ପରେ ସେ ପୁରା ତ ଭଲ ହେଇଗଲେ। ମୋ ଶ୍ୱଶୁର ବି କହିଲେ ଆଉ କୁଆଡ଼େ ଯିବା ଦରକାର ନାହିଁ, କୋଉ ମେଡିକାଲ ଡକ୍ଟର ପାଖକୁ ଯିବନି, ଗଲେ କି ରୋଗ କିଣିକି ଆଣିବ। ବେଞ୍ଜାମିନ ବି ଆସିଲେ ପରା, ତାଙ୍କ ପ୍ରାର୍ଥନା ଦ୍ୱାରା ଲୋକମାନେ ମେଡିକାଲରୁ ଫେରୁଛନ୍ତି। ଆଉ କେତେ ବଡ଼ ବଡ଼ କାର୍ଯ୍ୟ ସବୁ ହେଉଛି। ସେ ପ୍ରାର୍ଥନା କଲେ ମାନେ ଭଲ ହେଇଗଲା, ଆଉ ନବ ନାହିଁ, ନେବାକୁ ବି ପଡ଼ିଲାନି। ପୁଅ ଭଲ ହେଇଗଲା, ତାର ସ୍ତ୍ରୀକୁ ସେମିତି ଦେଲା, ସେଇ ଭଲ ହେଲା। ଆଉ ନିଜେ ମଧ୍ୟ ଆଉ ତାଙ୍କର ସେ ବିଭିନ୍ନ ଅସୁସ୍ଥତା ଦୁର୍ବଳତା କ'ଣ କ'ଣ ଥାଏ, ମୋର ଡାଇବେଟିସ୍, ମୋର ଏସବୁ ପ୍ରାର୍ଥନା କରିବାକୁ ମୋତେ କହନ୍ତି। ଆଉ ଫୋନ୍ ବି ପ୍ରାର୍ଥନା କରେ, ଘରୁ ଯାଇ ମଧ୍ୟ ପ୍ରାର୍ଥନା କରେ। ଆଶ୍ଚର୍ଯ୍ୟ କଥା, ଜାଣିପାରୁ ମୁଁ କେବେ କିଛି ସମ୍ଭବ ନଥିଲା। ସେ ଲୋକ ମୋତେ ଦାନ ଦେଉଛନ୍ତି 1000 ଟଙ୍କାରେ। ମୋ ଝିଅର ଶ୍ୱଶୁର 1000 ଟଙ୍କା ମୋତେ ଦାନ ଦେଉଛନ୍ତି। ସେ କହିଲେ ଡାଡି, ସେ ତମକୁ ଏମିତି ଭାବରେ ସବୁ ମାନିଛନ୍ତି, ତମକୁ କହିବାକୁ ନାହିଁ। ବେଞ୍ଜାମିନ ଭାଇ ପ୍ରାର୍ଥନା କଲେ ଆଉ କିଛି ହବାର ନାହିଁ। ମୋତେ ବି ଏମିତି ମୋତେ ଖୁବ ଅନୁଯୋଗ କରି କହିଲେ, ହେଲେ ତମ ବାପାଙ୍କ ପ୍ରାର୍ଥନା ଦ୍ୱାରା ଲୋକମାନେ ମେଡିକାଲରୁ ଫେରୁଛନ୍ତି, କେତେ ବଡ଼ ବଡ଼ କାର୍ଯ୍ୟ ହେଉଛି। ତମେ ତାଙ୍କ ଝିଅ ହେଇକି କ'ଣ ଏମିତି ହେଉଛ, ଅସ୍ଥିର ହେଉଛ ତମେ? ସେ ପ୍ରାର୍ଥନା କଲେ ମାନେ ସବୁ ଠିକ୍ ହେଇଯିବ। ଏମିତି ଡାଡି ମୋତେ ସବୁ କହିଲେ କିଛି କୁଆଡ଼େ ଯିବା ଦରକାର ନାହିଁ, ଇତ୍ୟାଦି ସବୁ ମାନେ ଡାକ୍ତର ପାଖରେ କରିବା ଦରକାର ସେ ବି ଥାନ୍ତି। ପ୍ରଭୁ ବାକ୍ୟ ଭଲରେ କହିଲା ପରେ ମୁଁ ଦେଖନ୍ତୁ ପ୍ରାର୍ଥନା ତ ଠିକ୍ ଅଛି ଯେ ଖାଲି ପ୍ରାର୍ଥନା କଲେ ହବନି, ବାକ୍ୟ ଅନୁସାରେ ପାପ ସ୍ୱୀକାର କରିବାକୁ ହବ। ପ୍ରଥମେ ଆମର କ'ଣ ପାପ ଭୁଲ ବିଭିନ୍ନ ସାକ୍ଷ୍ୟ ସବୁ ଦେଇ ପ୍ରଭୁ କାର୍ଯ୍ୟ ନ କରିବେ। ବାକ୍ୟ କହିଲା ପରେ ପାଣି ଗ୍ଲାସଟି ମାଗିଲି, ପ୍ରାର୍ଥନା କଲି। ସମସ୍ତେ ହାତ ବଢ଼ାଉ ଇଆଡ଼କୁ, ସମସ୍ତେ ବଢ଼େଇଛନ୍ତି ହାତ। ପ୍ରାର୍ଥନା ହେଲା, ସମସ୍ତେ ପିଇଦିଅ, ସମସ୍ତେ ଟିକେ ଟିକେ ପିଇଲେ। ହଁ ମିଳି ବସିଛି ସେମିତି, କିନ୍ତୁ ଆଉ ସେ ଠିଆ ହେଇପାରୁନି, ଉଠି ପାରୁନି, ଏ ପାଗ କର ଉଠି ପାରୁନି, କଷ୍ଟ ବହୁତ ଅଛି। ତାପରେ କ'ଣ କ'ଣ ସବୁ ଆମେ ଆସିଲୁ, ଆମେ ଘରକୁ ଆସିକି ଆଉ ଏମାନେ ଶୋଇଛନ୍ତି, ମୁଁ ଶୋଇନି। ଫୋନ୍ ରିଙ୍ଗ ହେଲା, ମୋ ନାତି କହୁଛି ଅଜା ଅଜା, ରାତି 12ଟା ହେଲାଣି, ଏବେ ସେ ଫୋନ୍ କରୁଛି, କ'ଣ ହେଲା? କିଛି ବେଶୀ
ଅସୁବିଧା ହେଲା କି ତାର ନା ଆଉ କ'ଣ? ଅଜା ଗୋଟେ ଗୁଡ୍ ନ୍ୟୁଜ୍। କ'ଣ ବାବା? ମାମା ପୁରା ଭଲ। କେମିତି? ତାଙ୍କର ଆଉ କିଛି କଷ୍ଟ ନାହିଁ। ତମେ ଗଲା ପରେ ସେ ପୁରା ଭଲ ହେଇଯାଇଛନ୍ତି, କିଛି ବି କଷ୍ଟ ନାହିଁ। ସତ କହୁଛ? ହଁ। ମାମା ଅଛନ୍ତି? ହଁ। ଦେଲ ବୋଲେ ଡାଡି ମିଲି କଥା ହେଲା। କ'ଣ ମା କେମିତି ଅଛୁ? ଡାଡି ମୁଁ ପୁରା ଭଲ। ସତ କହୁଛ? ହଁ। କେମିତି? ଏଇ ତମେ ତ ଗଲ, ତମେ ଗଲା ପରେ ଆଉ ମୋ ଶ୍ୱଶୁର ଆସି ପଚାରିଲେ କେମିତି ଅଛ ତମେ? ମୁଁ କହିଲି ହଁ ସେମିତି ଟିକେ ଲାଗୁଛି। ତାର ପର ମୁହୂର୍ତ୍ତେ ତ ଡାଡି ମୋର କେମିତି ଗୋଟେ ପେଟ ଭିତରେ ଯାହା ସବୁ କଷ୍ଟ ଥିଲା ଅଦୃଶ୍ୟ ହେଲା ପରି ମତେ ଲାଗିଲା। କେମିତି ହେଇଗଲା? ମୁଁ ଯେମିତି ପ୍ରାର୍ଥନା ବି କରୁଥିଲି ଭ୍ୟାନିଶ ଇତ୍ୟାଦି ସବୁ କହି ଯୋଉ ପ୍ରାର୍ଥନା କରୁଥିଲି, ଡାଡି ଅଦୃଶ୍ୟ ହେଇଗଲା ପରି ହେଇଯାଇଛି। ଏକଦମ ମୁଁ ଭଲ। କର ନେଉଟି ପାରୁନଥିଲି, ଉଠି ପାରୁନ, କିଛି ନାହିଁ ଡାଡି, ମୁଁ ପୁରାପୁରି ଭଲ। ଆଉ ଟିନା ଅଛି ନୂତନ ତା ସ୍ୱାମୀ? ହଁ ହଁ ସବୁ ଯାକ ଅଛନ୍ତି, କଥାବାର୍ତ୍ତା କରୁଛନ୍ତି। ଶ୍ୱଶୁର ଆସି ଦେଖିଲା? ହଁ। ସେ ଦେଖିଲେ କହିଲେ, ସେ କହିଲେ ପରା ମୁଁ କହିଲିନି ତମକୁ, ଆଉ ବାପା ଆସି ପ୍ରାର୍ଥନା କରୁଛନ୍ତି ମାନେ ଆଉ କିଛି ହବ ନାହିଁ। ଆଉ ତମେ ତାଙ୍କ ଝିଅ, ତମେ ତ ଆହୁରି ଟାଣୁଆ ହବା କଥା। ମୁଁ ଖୁସି ହେଲି, ପ୍ରଭୁ ଧନ୍ୟବାଦ। ତାକୁ ନେଇକି ତମେ ବ୍ୟବହାର କଲେ। ମୋ ଭଉଣୀ ଜ୍ୟୋତି ବିବାହ କଲା, ଆଉ ସେ ମରା ପଛ ଖାରିଗୁଡ଼ାରେ, ଆଉ ସେମାନେ ସମସ୍ତେ ରୋମାଞ୍ଚ ଥିଲେ। ପୁଣି ସେମାନେ ଗିର୍ଜା ପ୍ରାର୍ଥନା ମଧ୍ୟ ତା ସ୍ୱାମୀ କିଛି ବି ନାହିଁ, ଜାଗତିକ ଭାବରେ ତ ସେ ଚାକିରି କରୁଥିଲେ, ଆଧ୍ୟାତ୍ମିକ ବିଷୟ କିଛି ବି ନାହିଁ। କିନ୍ତୁ ଆମ ଟାଚ ସେମାନେ ବଦଳିଗଲେ। ଗୋଟେ ସ୍ୱପ୍ନ ଦର୍ଶନ ଆମେ ବହୁ ଚିନ୍ତିତ ଏଇ ପ୍ରାର୍ଥନା କଲୁ, ପ୍ରଭୁ ଯୋଡ଼ା ଯିବ ସେଠି ସ୍ପିରିଚୁଆଲ ଲାଇଫ୍, ଆତ୍ମୀୟ ଜୀବନ କ'ଣ ହବ? ସ୍ୱପ୍ନ ଦର୍ଶନରେ ପ୍ରଭୁ ଜଣେଇଲେ ସେ ଯିବା ଦ୍ୱାରା ଅନେକଙ୍କର ପରିତ୍ରାଣ ହବ, ପରିବର୍ତ୍ତନ ହେବ। କେମିତି? ତା ସ୍ୱାମୀ ନହେଲେ କେମିତି ହବ? ତା ସ୍ୱାମୀଙ୍କର ପରିବର୍ତ୍ତନ ହେଲା। ମଣ୍ଡଳୀ ଉଠିଲା ସେଇଠି ହାରୁଡ଼ାରେ। ପ୍ରଥମ କାର୍ଯ୍ୟ କରିବା ଲୋକ ମୁଁ, ଯେତେବେଳେ ବିଗତ ଥର ଯାଇ ସେଠି ମିଟିଂ ହଉଥିଲା, ଜଣେ ସାମ୍ବାଦିକ ଥିଲେ, ଜର୍ଣ୍ଣାଲିଷ୍ଟ, ସେଠିକାର ଲୋକ। ଆଉ ଏ ମିଟିଂ ସବୁ ଶୁଣେ କେମିତି କାର୍ଯ୍ୟ ସେଠି ଆରମ୍ଭ ହେଲା, କ'ଣ ସବୁ ବିଷୟ ମୁଁ ପ୍ରକାଶ କଲା ପରେ ସେ ଅନ୍ୟମାନେ ମତେ କହିଲେ, ସବୁ ସରିଲା ପରେ ସେ କହିଲେ, ମିଟିଂ ସରିଲା ପରେ କହିଲେ ତାମାନେ ଆମେ ଯାହା ସବୁ ଶୁଣିଲୁ ଜାଣିଲୁ ଏଠିକାର ଫାଉଣ୍ଡର ହଉଛନ୍ତି ମାମୁଁ। ମତେ ସେଠିକାର ଲୋକ ସମସ୍ତେ ମାମୁଁ ଡାକ। ସେ ଜର୍ଣ୍ଣାଲିଷ୍ଟ ମାମୁଁ ହଉଛନ୍ତି ଏଠିକାର ଫାଉଣ୍ଡର, ମାନେ ତାଙ୍କ ଦ୍ୱାରା ଏସବୁ କାମ ହେଇଛି। ହଁ ସମସ୍ତେ ଜାଣିଛନ୍ତି ଭଲରେ। ସେ ମୋହନା ଏରିଆରେ ଯଦି କିଛି କାର୍ଯ୍ୟ ହେଇଛି ପ୍ରଥମେ ମୋ ଦ୍ୱାରା ସେ କାର୍ଯ୍ୟ ଆରମ୍ଭ ହେଉଛି। ସେ ପାର୍ଶ୍ୱ ସାମସଙ୍ଗ ଜମା ମାନିବା ଲୋକ ନାହାନ୍ତି। କେତେବେଳେ କିଏ କିଏ କ'ଣ ଏମିତି କିଛି ଗୋଟେ କହିକି ନା ଏମାନେ କାମ କରିଛନ୍ତି ସେମିତି କଲେ, କିଏ କରିଛନ୍ତି ଏଠି? କିଏ କରିଛନ୍ତି? ପାଷ୍ଟର ବେଞ୍ଜାମିନ ଯେ କଟକରେ ଅଛନ୍ତି, ତାଙ୍କ ଛଡ଼ା ଏ କାର୍ଯ୍ୟ କିଏ ଆରମ୍ଭ କରିଛି? ଆସ ଦେଖିବା, ଆମେ କହିବୁ, ଆମେ ତାଙ୍କର ସାକ୍ଷୀ। ଆମେ କେମିତି ଲୋକ ଥିଲୁ, କେମିତି ବଦଳିଛୁ। ଗୋଟିଏ ଲୋକ ନଥିଲେ ସେଇ କଥା କେହି କହିପାରିବ ନାହିଁ। ଏ ଯୋଉ କାର୍ଯ୍ୟ ଏଇଟା ତାଙ୍କ ଦ୍ୱାରା ହେଇଛି। ଏଇଟା ଏ ଫିଲ୍ଡ ସବୁ ତାଙ୍କର। ମୋର ଆଉ ଜଣେ ଆଉ ସେ ପୁତ୍ରା ଜଣେ ସେ ଥିଲା, ସେ ଯୋଉ ଅନ୍ୟମାନେ ଯାଇକି ସେ ଜାଗାରେ ଜମି ନେବା ପାଇଁ ସେ ଏକଦମ ଷ୍ଟ୍ରିକ୍ଟଲି ସେ କହିଲା ଏ ଭିତରେ କେହି ପଶି ପାରିବ ନାହିଁ, ଏଇଟା ମୋ ଦାଦାଙ୍କର ଫିଲ୍ଡ, ଏସବୁ ଏଇଟା ସବୁ ତାଙ୍କ ଦ୍ୱାରା, ଆ ଭିତରେ କେହି ପଶି ପାରିବେନି, କୋଉ ସଂସ୍ଥା ପଶିବନି, କୌଣସି ଲୋକ। ଏମିତି ଭାବରେ କଡ଼ାକଡ଼ି ଭାବରେ ଲୋକ ଅଛନ୍ତି। ମୁଁ ସେମିତି କାର୍ଯ୍ୟ ପରିଶ୍ରମ କରିଛି ମଧ୍ୟ। ପ୍ରଭୁଙ୍କର ଧନ୍ୟବାଦ। ପୁଣି ମୋ ଝିଅ କହିଲା, ଡାଡି ଜାଣିଛ ତମ ଉପରେ ଏତେ ତାଙ୍କର ଇମ୍ପ୍ରେସନ୍? ମୁଁ କହିଲି ହଁ। ଆଉ ମୁଁ ଅଳ୍ପ ଦିନ ତଳେ ଆଉ ତାଙ୍କ ସେଇ ସାନ ପୁଅର ପୁଅ ଆଉ ତାଙ୍କ ସ୍ତ୍ରୀ ପାଇଁ ପ୍ରାର୍ଥନା କରିବାକୁ ତ ଯାଇଥିଲି। ପ୍ରଭୁ ତ ଭଲ କଲେ, କିଛି ଦାନ ଦେଇଥିଲେ। ସେମିତି ସେ ହଜାର ହଜାର ଟଙ୍କା ଆକାରରେ ଏବେ ଆସିଲି ତୋ ପାଇଁ ପ୍ରାର୍ଥନା ପୁଣି ଦେଉଛି। ମୁଁ ମନା କଲି, ନାଇଁ ନାଇଁ ସେମିତି ହବନି, ଏବେ ଆପଣ ରିସେଣ୍ଟ ଦେଇଥିଲେ। କହିଲେ ନାଇଁ ନାଇଁ ସେମିତି ହବନି, ଯେତେ ଥର ଆସିବେ ଆମେ କିଛି ଦେବାକୁ ବାଧ୍ୟ ହବୁ। ତ ଆପଣ ଦଉନୁ, ପ୍ରଭୁଙ୍କୁ ଆମେ ଦଉଛୁ। ନାଇଁ ସେମିତି ମୋ ଝିଅ ପାଇଁ ମୁଁ ଆସିଥିଲି ନା, ଝିଅ ପାଇଁ ହେଲେ କ'ଣ ହେଲା, ଆପଣଙ୍କ ଝିଅ ଆମ ବହୁତ ସେନା, ଆମର କର୍ତ୍ତବ୍ୟ ଅଛି। କହିଲେ ଡାଡି ଏମିତି ତମକୁ ମାନିଛନ୍ତି ସେ, ଆଉ ଯେତେବେଳେ ଆମେ ଫ୍ୟାମିଲି ପ୍ରେୟର ହୁଏ ସମସ୍ତଙ୍କ ପାଇଁ ପ୍ରାର୍ଥନା କଲା ପାଇଁ କରିବା ସମୟରେ ସେ ତମ ପାଇଁ ଗୋଟେ ବିଶେଷ ପ୍ରାର୍ଥନା ଭିନ୍ନ ଭାବରେ କରିବେ। କ'ଣ କେମିତି? ମେନଲି ବେଞ୍ଜାମିନ ଭାଇଙ୍କୁ ଦୟା କର, ଏମିତି ପ୍ରାର୍ଥନା କରି ଜାଣିଛ, ମେନଲି ବେଞ୍ଜାମିନ ଭାଇଙ୍କୁ ଦୟା କର। ଏତେ ମାନି ଯାଇଛନ୍ତି। ପ୍ରଭୁ କୃତଜ୍ଞ ହେଲି। ମୋ ଭଉଣୀ ଜ୍ୟୋତି ଗଲା ପରେ ଯେମିତି ସେଠି କାର୍ଯ୍ୟ ହେଲା, ଆକି ବର୍ତ୍ତମାନ ପ୍ରଭୁ ସେଠି ବ୍ୟବହାର କରେ। କାରଣ ତା ମେନ୍ କରି ତାଙ୍କ ଶ୍ୱଶୁରଙ୍କୁ ମୁଁ ଚାହୁଁଥିଲି କେମିତି ଥରେ ଆସନ୍ତୁ। ଯେତେବେଳେ ମୋର ଅସୁସ୍ଥତା ପରେ କିଛି ଲୋକମାନଙ୍କୁ ଇନଭାଇଟ୍ କରି ମଧ୍ୟ ସଣ୍ଡେ ଗ୍ୟାଦରିଂ କରାଯାଇଥିଲା, ସେତେବେଳକୁ ସେ ଆସିଥିଲେ। ଆଉ ସେ ଟିନା ମିଲିର ସ୍ୱାମୀ ସହିତ ଆଉ ସେ ବସି ଗିର୍ଜାରେ ସେ ବସିଲେ। ଆଉ ବର୍ତ୍ତମାନ ପ୍ରଭୁ ଏ ପ୍ରକାର ସୁଯୋଗ ଦେଉଛନ୍ତି। ତେଣୁ ପ୍ରଭୁଙ୍କର ଧନ୍ୟବାଦ ହଉ। ଆଉ ବ୍ୟକ୍ତିଗତ ଭାବରେ ମିଲିକୁ ମଧ୍ୟ କହିଲି, ମା ଦେଖ ତୁ ପ୍ରଥମ ବିଷୟ ତୁ ଚେକ୍ କରିବୁ, ବର୍ତ୍ତମାନ ଗିର୍ଜାକୁ ଇନ୍ ଟାଇମ୍ରେ ତୁ ଆସୁ। ଏ କଥା ଭିତରୁ ହଁ କହିକି ମାନିଲା। ତୁ କ'ଣ କହିବୁ କ'ଣ ନାହିଁ ମୁଁ ଜାଣିନି, ସବୁବେଳେ ମୋ ପାଖରେ ନଥିବି, କେତେବେଳେ କୋଉ ପ୍ରକାର ପ୍ରୋବ୍ଲେମ୍, ଆଉ ତୋ ପ୍ରତି ଝିଅ ସତ, କିନ୍ତୁ ମୁଁ ଆଉ କମ୍ପ୍ରମାଇଜ ହେଇପାରିବ ନାହିଁ। ଯେତେବେଳେ ତୁ ଠିକ୍ ବାଟରେ ରହୁନା, ମୁଁ କେମିତି ଖୁସି ହେବି? ଦଣ୍ଡ ତ ଆସିବ ନିଶ୍ଚୟ। ତୁ ଏତେ ଲେଟ୍ କରି ଗିର୍ଜା ଆସୁ,
ଭଲ କଥା ନାହିଁ ଆଦୌ। ଆଉ ହଁ ଡାଡି ଠିକ୍ ଅଛି ଏଥର ସେ କହିଲା ମୁଁ ସେୟା କରିବି। ମୁଁ କହିଲି ପ୍ରଥମେ ଯା, ଆଉ ବାକି ବିଷୟ ତୁ ଜାଣିଛୁ, ତୋର କଥା ତୁ ଜାଣିଛୁ, ଟିକେ ଆତ୍ମିକ ମନେ ହ, ଜାଗତିକ ମନେ ବେଶୀ ହବୁ ନାହିଁ, କିଛି ଭଲ ହବନି, କିଛି ମଙ୍ଗଳ ଉନ୍ନତି ମଧ୍ୟ କିଛି ଆସିବନି ଇତ୍ୟାଦି ତାକୁ ମଧ୍ୟ ବ୍ୟକ୍ତିଗତ ଭାବରେ କହିଲି। ଆଉ ପ୍ରଭୁଙ୍କର ଧନ୍ୟବାଦ ହଉ। এইটা ଥିଲା ମୋର କହିବାର ମୂଳ ବିଷୟ ଆଜି। ତଥାପି ଯାହା କହିଛି ଅନ୍ୟ କିଛି କଥା କହି ନାହିଁ। ମନରେ ଆପଣଙ୍କର କଷ୍ଟ ନ ହଉ, ଯାହା ଉପଯୁକ୍ତ ମୁଁ ସେଇ କଥା କହିଛି। କାରଣ ଆପଣମାନେ ସେ ମୋ ସାଙ୍ଗ ବିପକ୍ଷରେ ଉଠିବା 250 ଅଧିକ ପରି ଦଣ୍ଡ ପାଇବା ପାଇଁ ଚାହୁଁଛନ୍ତି, ତାହେଲେ ଯଦି ପ୍ରଭୁ ସେମାନଙ୍କୁ ଛାଡ଼ିଲେ ନାହିଁ ଆପଣଙ୍କୁ ଛାଡ଼ିବେ, ଏଇଟା ମୁଁ କ'ଣ କହିବା ଉଚିତ ନା ନାହିଁ? ବାଇବେଲ ଅନୁସାରେ ମୁଁ କହୁଛି ଆହ୍ୱାନର ଯୋଗ୍ୟ ଆଚରଣ କର। ଯଦି ମୁଁ ଜାଣିବି ଯେ ପ୍ରଭୁ ଆପଣଙ୍କୁ ଚାହୁଁଛନ୍ତି ଗୋଟେ ନେତା ପରି କରି ଉଠେଇବା ପାଇଁ, ଯଦି ମୁଁ ସେଥିରେ ପ୍ରତିବନ୍ଧକ ସୃଷ୍ଟି କଲେ ମୋତେ ଡର ନାହିଁ। ମୁଁ ପ୍ରଭୁଙ୍କ ଲୋକ, ପ୍ରଭୁଙ୍କ ସହିତ ସମୟରେ ମୁଖାମୁଖି କଥାବାର୍ତ୍ତା କରୁଛି, ପବିତ୍ର ଆତ୍ମାରେ ପରିପୂର୍ଣ୍ଣ ହୋଇ ଆତ୍ମାଙ୍କର ଅଗ୍ନି ଜଳୁଛି ଚାରିଆଡ଼େ। ଆତ୍ମା ମୋତେ କହୁନାହାନ୍ତି ମୁଁ ବୁଝିପାରିବି ନାହିଁ, ମୋତେ ଡର ନାହିଁ ପ୍ରଭୁଙ୍କ ପ୍ରତି, ମୁଁ ତାକୁ ଉଠଉଛି ବ୍ୟବହାର କରିବା ପାଇଁ। ତମେ କ'ଣ ପ୍ରତିବନ୍ଧକ ବିଚାର ଆସିବନି ମୋ ପ୍ରତି, ସେଇଟା ମୁଁ କେବେ କରିବିନି। ପ୍ରଭୁଙ୍କୁ ସାମ୍ନାରେ ରଖି ପ୍ରଭୁଙ୍କର ସନ୍ତୋଷଣ କାର୍ଯ୍ୟରେ ମୁଁ ଚେଷ୍ଟା କରେ। ଭୁଲ ଭାବରେ କୌଣସି କାର୍ଯ୍ୟ କରିବାକୁ ମୁଁ ପ୍ରଶ୍ରୟ ଦେବିନି। ସେଇ ବିଷୟରେ ମୁଁ ବହୁତ କଡ଼ାକଡ଼ି ଆଗରୁ ଥିଲି, ଏବେ ଅଛି, ଆଗାମୀ ଦିନମାନଙ୍କରେ ଆହୁରି ଅଧିକ ହେବି। କୋଉଥିପାଇଁ? ପ୍ରଭୁଙ୍କୁ ଯୀଶୁଙ୍କୁ ସନ୍ତୁଷ୍ଟ କରିବା ପାଇଁ, ଆପଣମାନଙ୍କର ମଙ୍ଗଳ ପାଇଁ, ଜାଗତିକ ଆତ୍ମିକ ଭାବରେ। କାହିଁକି? ଆପଣଙ୍କର ଉଦ୍ଯୋଗ ଜ୍ଞାନଯୁକ୍ତ ହବ ନାହିଁ, ସେସବୁ ନଷ୍ଟ ହବ ନାହିଁ। ତେଣୁ ପ୍ରଭୁଙ୍କର ଧନ୍ୟବାଦ ହଉ। ଏଇଟା କଥା ମନେ ରଖନ୍ତୁ, ପ୍ରଭୁଙ୍କ ଲୋକମାନେ, ପ୍ରକୃତ ଯେଉଁମାନେ ପ୍ରଭୁଙ୍କ ଲୋକମାନେ, ପ୍ରଭୁଙ୍କ ଦ୍ୱାରା ଆହ୍ୱାନ ପ୍ରାପ୍ତ, ଅଭିଷିକ୍ତ, ମନୋନୀତ ଆଉ ନିଯୁକ୍ତ ଲୋକମାନେ ଯେପରି ଦୁଃଖରେ ସେବା କରିବେନି, ଆପଣଙ୍କ ହେତୁରୁ ଯେପରି ତାଙ୍କ ମନରେ ଦୁଃଖ ଆସିବନି, এই ବିଷୟରେ ସାବଧାନ ହୁଅନ୍ତୁ। ନହେଲେ କ'ଣ ଲେଖା ହେଲା? ଏ ଲେଖା ହେଲା ଏଠି ଶେଷରେ, ଆଉ ସେଇ ଏବ୍ରି 13 ପର୍ବର 17 ପଦରେ ତାର ଶେଷରେ କ'ଣ ଲେଖା ହେଲା? ଆଉ ଦୁଃଖରେ କଲେ ତୁମମାନଙ୍କର କିଛି ଲାଭ ନାହିଁ। ଆଉ ଥରେ ପଢିକି ମୁଁ ଶେଷ କରୁଛି। ଏବ୍ରି 13 ପର୍ବର 17 ପଦ, ତୁମମାନଙ୍କ ନେତାମାନଙ୍କର ବାଧ୍ୟ ହୋଇ ସେମାନଙ୍କର ବଶୀଭୂତ ହୁଅ, କାରଣ ଯେଉଁମାନଙ୍କୁ ନିକାଶ ଦେବାକୁ ହେବ ସେମାନଙ୍କ ସଦୃଶ୍ୟ ସେମାନେ ତୁମ୍ଭମାନଙ୍କ ଆତ୍ମା ସମ୍ବନ୍ଧରେ ପ୍ରହରୀ କର୍ମ କରନ୍ତି, ଯେପରି ସେମାନେ ତାହା ଦୁଃଖରେ ନ କରି ଆନନ୍ଦରେ କରିପାରନ୍ତି। ଦୁଃଖରେ କଲେ ତୁମ୍ଭମାନଙ୍କର କିଛି ଲାଭ ନାହିଁ। ହାଲେଲୁୟା, ପ୍ରେଜ୍ ଦ ଲର୍ଡ। ଉଦାରାବାନି ଖାରାବା শাবানি কুরাবাঙ্গালা রাবানা দারাবা শাবারা খালা রাবা। প্রভু ତୁମ ନାମର ପ୍ରଶଂସା ଗୌରବ ଯୁଗେ ଯୁଗ ଆଜିର ସମୟ ପାଇଁ, ସୁଯୋଗ ପାଇଁ ତୁମ ନାମକୁ ଧନ୍ୟବାଦ କରୁଛୁ। ଧନ୍ୟବାଦ ଦଉଛି ପ୍ରଭୁ। ମିଲି ପାଇଁ ମଧ୍ୟ ମଣ୍ଡଳୀରେ ସୁଦ୍ଧା ପ୍ରାର୍ଥନା କରାଯାଇଥିଲା, ତାପରେ ତୁମେ ଅନୁଗ୍ରହ କଲ, ଦୟା କଲ ଏବଂ ତୁମେ ତା ପାଇଁ ଆଶ୍ଚର୍ଯ୍ୟ କର୍ମ କଲ ପ୍ରଭୁ ଗତକାଲି, ସେଥିପାଇଁ ଧନ୍ୟବାଦ ଦଉଛି। ତାଙ୍କର ପରିବାର ସମସ୍ତେ ଦେଖିଲେ ଉଦାରାବା শাবানি ଖୋଲା ରାବାନି ଖାନା। ଆଉ ମଧ୍ୟରାତ୍ର ସମୟ ବେଳକୁ ପ୍ରଭୁ ସେଇ ଫୋନ୍ ଦ୍ୱାରା ଆମେ ଭାବିନଥିଲୁ, କେହି ମୁଁ ମଧ୍ୟ ଚିନ୍ତା କରିନଥିଲି ଏଇ ପ୍ରକାର ଗୋଟେ ସୁନ୍ଦର ଖବର ଆସିବ। ମାତ୍ର ସେତେବେଳେ ଆମେ ପ୍ରାର୍ଥନା କରିଥିଲୁ, ଆଉ ମୁଁ ପ୍ରାର୍ଥନା କରିଥିଲି ଗତକାଲି ତା ନିକଟରେ ତାଙ୍କ ଗୃହରେ। ଛୋଟ ସମୟରେ ତାପରେ ଏପରି କଷ୍ଟ ହଉଥିଲା, ତାର ଏପରି ହଉଥିଲା। ପ୍ରଭୁ ତୁମେ ହାତ ବଢ଼ି ତାକୁ ସ୍ପର୍ଶ କରି, ଝିଅ ତୋ ପେଟର କଷ୍ଟ ଚାଲିଗଲା କହି ତୁମେ ଭଲ କରିଥିଲ। ଆଜି ପୁନର୍ବାର ଥରେ ତୁମେ ତାକୁ ସ୍ପର୍ଶ କରିଦିଅ, ତାର ସମସ୍ତ ପାପ ଦୋଷ ଦୁର୍ବଳତା କ୍ଷମା କର, ତା ଚକ୍ଷୁ ଖୋଲି ଦିଅ, ସେ ସତ୍ୟ ଜ୍ଞାତ ଓ ସତ୍ୟ ତାକୁ ମୁକ୍ତ କରୁ, କାହିଁକି ଏପରି ହେଇଛି ବୋଲି ଯେପରି ଜାଣିବ, ଆଉ ସେ ତୁମ ପ୍ରତି ଫେରିବ, ଆଦ୍ୟ ପ୍ରେମରେ ତୁମକୁ ପ୍ରେମ କରିବ। ପ୍ରଭୁ ତୁମେ ଅନୁଗ୍ରହ କର, ଆଉ ଥରେ ସ୍ମରଣ କରି ତାକୁ ସ୍ପର୍ଶ କର। ସେତେବେଳେ ତୁମେ ସେଇ କଥା ଶୁଣିଲ, ପ୍ରାର୍ଥନା ଶୁଣିଲ ପ୍ରଭୁ, ଆଉ ସେ ମଧ୍ୟରାତ୍ରି ପୂର୍ବରୁ ଆଉ ସେ ଫୋନ୍ ଦ୍ୱାରା ତୁମେ ଜଣେଇଦେଲ, ଗୋଟିଏ ଦିନ ବିଳମ୍ବ ଦେଲ ନାହିଁ। ଆଶ୍ଚର୍ଯ୍ୟ ଭାବରେ ଆଉ ପ୍ରଭୁ ତୁମେ ତାକୁ ଉଦ୍ଧାର କଲ। ସେ କହିଲା, ସେ ନିଜେ ବି କହିଲା, ଡାଡି ମୁଁ ପୁରା ଭଲ ହେଇଯାଇଛି, ଆଉ କିଛି ବି କଷ୍ଟ ନାହିଁ କହି। ପ୍ରଭୁ ଅନୁଗ୍ରହ କର। ଅଭିଷେକ ହେତୁ ଜୁଆଡ଼ି ବିନଷ୍ଟ କଲ ପ୍ରଭୁ, ତୁମେ ତାକୁ ଦୟା କର, ତା ମନ ପ୍ରାଣ ତୁମକୁ ଆକର୍ଷଣ କର। ସେ ଯେପରି ଠିଆ ହବ ପ୍ରଭୁ ତୁମ ପାଇଁ ଆତ୍ମିକ ଜୀବନରେ, ଆଉ ପ୍ରଭୁ ତୁମ ପାଇଁ ସେ ଆଦର୍ଶ ହବ, ମଣ୍ଡଳୀ ପାଇଁ ଆଦର୍ଶ ହବ, ତୁମ ରାଜ୍ୟ ପାଇଁ ଲାଭ ସ୍ୱରୂପ ହୋଇପାରିବ, ତାଙ୍କର ପରିବାର ମଧ୍ୟରେ ଯେପରି ପ୍ରଭୁ ସେ ବ୍ୟବହୃତ ହେଇପାରିବ। ଏଥିପାଇଁ ଦୟା କର, ତାର ସ୍ୱାମୀ ପୁଅ ସେମାନଙ୍କୁ ମଧ୍ୟ ଅନୁଗ୍ରହ କର, ଆଶୀର୍ବାଦ ଆମକୁ ପ୍ରତ୍ୟେକଙ୍କୁ ଦୟା କର। ପାପ ଦୋଷ ଦୁର୍ବଳତା ଅଯୋତା ସବୁ ମାର୍ଜନା କର। ମହିମା ପ୍ରଶଂସା ଗୌରବ ଯୁଗେ ଯୁଗେ ତୁମରି। ତୁମର କଣ୍ଡାବିଧ ପାଦକୁ ପ୍ରଣାମ ଆଉ ଚୁମ୍ବନ କରି ତୁମର ହସ୍ତରେ ଅମାନଙ୍କର ସରପଣାତ୍ମା ସବୁ ସମର୍ପଣ କରି ନିତ୍ୟ ଜୀବିତ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନାମରେ ଏହି ପ୍ରାର୍ଥନା କରୁଛୁ, ଆମେନ୍। महिमा से तू जो
भरा हुआ ज्योति में सदा रहने वाला मनुष्य में तूने जन्म लिया फिर से इस जग में तू आएगा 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 फिर से इस जग में तू आएगा मनुष्य में तूने जन्म लिया फिर से इस जग में आएगा। पिता ईश्वर प्रेम प्रभु यीशु ख्रीष्टर अनुग्रह पवित्र आत्मा सहायता प्रभु यीशुंकर गौरवमय पुनरागमन पर्यंत आम समस्त सहवर्ती हो आमेन।